ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܟܠܗ ܥܕܢܬܘܟܘܢ ܗܘܝ ܒܛܒܬܐ ܘܒܣܝܡܘܬܐ. ܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܒܬ ܚܒܫܐ، راح تتضمن، ܝܬܝܪ ܡܢ ܚܕ ܣܪܢܐ، أكثر من محور. ܐܝܢܐ ܣܪܢܐ ܪܫܝܐ، المحور الرئيس، ܒܗܘܐ ܐܗܐ ܒܕܝܩܘܬܐ، ܐܡܪܚ، ظاهرة، ܕܙܝܕܬܐ ܕܡܢܝܢܐ ܕܡܚܘܪ̈ܐ، ܝܘܕܥܝ̈ܐ، ܟܬܘܒ̈ܐ ܐܘ ܣܦܪ̈ܐ، ܐܢ ܓܘ ܥܡܢ ܥܝܪܩܝܐ ܓܘܢܐܝܬ، ܐܘ ܓܒܐ ܕܥܡܢ ܣܘܪܝܝܐ، ܐܡܪܚ ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܬܚܒܐܝܬ. ܟܕ ܒܪܩܘܒܠ ܐܗܐ ܙܝܕܬܐ، ܐܝܬ ܚܕ ܫܘܐܠܐ، ܒܘܩܪܐ، ܐܪܐ، هل ܐܗܐ ܙܝܕܬܐ ܝܠܗ ܛܒܬܐ؟ ܝܠܗ ܟܝܢܝܬܐ، طبيعية؟ ܐܝܬ ܓܘܗ ܡܥܬܪܬܐ، إغناء، ܩܐ ܕܐܢܝ ܓܓܠ̈ܐ؟ ܝܢ ܝܠܗ ܡܪܝܡܢܬܐ، سلبية، ܐܝܬܠܗ ܡܥܒܕܢܘܬܐ ܠܐ ܛܒܬܐ ܥܠ ܫܘܝܐ، ܐܢ ܕܡܚܪܐ، ܐܢ ܕܝܘܕܥܐ، ܐܢ ܕܣܦܪܘܬܐ ܓܘܢܐܝܬ؟ ܡܐ ܝܠܗܝ ܥܠܬ̈ܐ، ܣܒܒ̈ܐ، ܕܐܗܐ ܙܝܕܬܐ ܠܐ ܟܝܢܝܬܐ، ܘܡܐ ܝܠܗܝ ܫܪܝܬܐ، المعالجات والحلول؟ ܩܡ ܗܓܝܬܐ ܕܐܗܐ ܣܪܢܐ ܘܣܪܢܐ ܐܚܪܢܐ ܕܐܗܐ ܚܠܩܬܐ، ܥܡܢ ܝܠܗ ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܕܥܝܪܩ، ܡܝܩܪܐ ܪܘܢܕ ܦܘܠܘܣ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ، ܪܒܝ ܡܝܩܪܐ، ܐܝܟ ܐܪܚܐ ܚܒܝܒܐ ܓܘ ܕܐܗܐ ܣܘܘܕܐ. ܗܘܝܬܘܢ ܒܣܝܡ̈ܐ ܠܐܝ ܬܦܩܬܐ ܘܠܐܝ ܣܘܘܕܐ، ܐܬܝ ܣܒܪܐ ܗܘܐ ܠܗ ܚܕ ܝܘܬܪܢܐ ܬܐ ܟܠ ܫܡܥܐ ܘܚܙܝܢ̈ܐ ܕPress حزب العراقية السريانية. ܪܒܐ ܒܫܝܢܐ ܪܒܝ، ܗܘܝܬ ܒܣܝܡܐ ܪܒܐ ܕܥܒܕ ܠܘܟ ܦܘܢܝܐ ܠܩܪܝܬܢ ܘܡܩܘܒܠܐ ܠܘܟ ܒܛܒܬܐ ܘܗܘܐ ܠܘܟ ܐܪܚܐ ܡܝܩܪܐ. ܐܝܟ ܕܚܙܐ ܠܘܟ ܘܫܡܥ ܠܘܟ ܒܕܐܘܐ ܥܘܬܕܐ، مقدمة. ܐܕܝܘܡ ܝܘܡܐ، ܪܒܝ ܪܘܢܕ، ܒܚܙܝܐ ܝܘܚ ܝܥܢܝ ܚܕ ܙܝܕܬܐ ܐܢܐ ܒܚܫܒܢ ܠܗ ܠܐ ܟܝܢܝܬܐ ܓܘ ܡܢܝܢܐ ܕܡܩܪܘܒܐ ܝܠܗ ܓܢܝܗܝ ܡܚܘܪ̈ܐ ܝܢ ܝܘܕܥܝ̈ܐ ܝܢ ܣܦܪ̈ܐ، ܟܕ ܐܢܝ ܟܬܒܐ ܝܢܐ ܚܕ ܡܢܕܝ ܒܪܝܢܬܐ ܝܠܗ ܕܝܠܗ ܒܫܘܪܝܐ ܕܐܗܐ ܚܩܠܐ، ܒܫܘܪܝܐ ܕܐܗܐ ܓܓܠܐ، في البدايات، ܘܒܪܝܢܬܐ ܝܠܗ ܕܠܐ ܝܠܗ ܡܛܝܐ ܠܕܗܘ ܫܘܝܐ. ܕܝܠܝܬܐ ܕܐܗܐ ܣܪܢܐ ܒܗܘܝ، ܐܡܪܚ، أساس ܕܐܗܐ ܚܠܩܬܐ، ܡܗܓܚ ܠܗ ܡܢ ܪܒܐ ܓܒܢ̈ܐ. ܐܝܢܐ ܩܕܡ ܕܥܒܪܚ ܓܘ ܕܐܘܐ ܣܪܢܐ، ܒܥܝܢ ܡܫܪܢ ܐܗܐ ܣܘܘܕܐ ܒܚܕ ܒܘܩܪܐ ܓܘܢܐܝܬ، ܟܕ ܡܝܩܪܘܬܘܟ ܝܥܢܝ ܝܘܬ ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ، ܒܘܬ ܚܘܝܕܐ، ܡܐ ܝܗܘܐ ܚܘܦܛ̈ܐ، ܟܫܝܪ̈ܘܬܐ ܒܐܘܐ ܡܬܚܐ ܕܥܒܝܪܐ، ܐܡܪܚ، ܩܘܪܒܐ ܕܚܕ ܫܢܬܐ ܕܥܒܝܪܐ، ܘܡܐ ܒܗܘܐ ܠܗ ܚܘܒ ܕܥܬܝܕ ܩܪܝܒܐ ܕܒܐܬܝܐ ܝܠܗ؟ ܐܚܢܝ ܐܝܟ ܚܘܝܕܐ ܐܝܬܢ ܚܕ ܚܘܪܙܐ ܝܠܗ ܡܘܪܝܙܐ ܠܩܕܡܐ ܫܢܬܐܝܬ ܟܐ ܦܠܚܚ ܐܠܗ، ܘܐܝ ܚܘܪܙܐ ܟܐ ܚܒܫ ܚܕ ܡܢܝܢܐ ܡܢ ܕܟܫܝܪ̈ܘܬܐ ܘܚܘܦܛ̈ܐ ܡܪܕܘܬܢܝ̈ܐ ܣܦܪ̈ܝܐ. ܐܢ ܬܟܪܚ ܡܢܗ ܐܚܢܝ ܐܝܬܢ ܟܫܝܪ̈ܘܬܐ ܠܫܘܝܐ ܕܐܬܪܐ. ܝܥܢܝ ܡܬܚܐ ܕܐܕ ܫܢܬܐ ܡܢ ܫܘܪܝܐ ܕܫܢܬܐ 2014، ܐܝܬܠܢ ܫܘܬܦܬܐ ܪܘܚܬܐ ܓܘ ܕܒܘܫ ܡܢ ܐܫܬܐ ܥܕܥܐܕ̈ܐ ܘܠܘܡܕ̈ܐ ܕܫܘܝܐ ܕܐܬܪܐ، ܝܥܢܝ ܬܟܪܚ ܡܢܗ ܡܪܒܕ، ܬܟܪܚ ܡܢܗ ܐܒܝ ܬܡܡ، ܥܕܥܐܕܐ ܕܬܡܪܐ، ܥܕܥܐܕܐ ܕܡܚܪܐ صلاح الدين، والجواهري، يوم الأديب العراقي، ܘܠܘܬ ܫܘܬܦܬܢ ܓܘ ܕܚܕܟܡܐ ܟܦܫ̈ܐ واجتماعات ܪܘܝܚܐ ܠܫܘܝܐ ܕܐܬܪܐ. ܝܥܢܝ ܐܚܢܝ ܐܝܬ ܗܘܐ ܠܢ ܠܫܘܝܐ ܕܐܬܪܐ ܐܢܝ ܫܘܬܦܝܬ̈ܐ، ܗܠ ܐܕܝܘܡ ܚܘܩ ܩܡ ܚܕܟܡܐ ܝܘܡܐ ܗܡ ܐܝܬ ܗܘܐ ܠܢ ܚܕ ܫܘܬܦܬܐ ܪܒܬܐ ܓܘ ܕܚܕ ܬܦܩܬܐ ܪܘܝܚܐ ܡܢ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܓܘ ܥܝܪܩ، ܣܝܥܬܐ مركزية ܘܣܝܥܬܐ تنفيذية، ܗܡ ܐܝܬ ܗܘܐ ܠܢ ܫܩܠܬܐ ܘܠܬܐ ܐܠ ܕܫܘܠܢܐ ܕܚܘܝܕܐ، ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܘܓܘܢܐܝܬ ܐܠ ܕܦܠܚܬܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܓܘ ܐܬܪܐ ܕܥܝܪܩ. ܐܦ ܐܝܬܢ ܐܚܢܝ ܪܒܐ مثلا ܐܝܬܢ ܡܢ، ܟܐ ܥܒܕܚ ܠܗ مثلا ܪܡܫܐ ܡܚܪܝܐ، ܝܢ ܣܦܪܐ ܡܚܪܝܐ، ܟܐ ܗܘܐ ܠܢ، ܝܥܢܝ، ܟܐ ܥܒܕܚ ܚܕ ܡܚܘܪܐ ܝܢ ܚܕ ܟܬܘܒܐ، ܟܐ ܗܘܐ ܠܢ ܡܩܪܢ ܢܘܗܪܐ ܐܠ ܢܣܝܘܢܐ ܕܝܕܗ. ܟܐ ܗܘܐ ܠܢ ܓܪܫܐ ܕܪܥܢܐ، مثلا ܩܡ ܚܕܟܡܐ ܝܘܡܐ ܐܝܬ ܗܘܐ ܠܢ ܓܪܫܐ ܕܪܥܢܐ ܕܡܚܘܪܐ ܝܘܣܦ ܓܒܘ، ܐܝܬ ܗܘܐ ܠܗ ܚܕ ܟܘܢܫ ܡܘܫܚܬܐ، ܟܡ ܡܘܩܥ ܠܗ ܘܟܡ ܦܪܣ ܠܗ. ܗܡ ܐܝܬ ܗܘܐ ܚܕܟܡܐ ܡܢ ܓܢ ܕܪܫܝܬܐ ܐܠ ܕܟܘܢܫ ܡܘܫܚܬܐ ܕܝܕܗ. ܘܐܝܬܢ ܡܢܕܝܢ̈ܐ ܐܚܪ̈ܢܐ، مثلا ܐܝܬ ܗܘܐ ܠܢ ܫܘܬܦܬܐ ܓܘ ܕܒܘܝܐܐ ܕܡܢܝܚܐ ܪܒܝ ܒܢܝܡܝܢ ܚܕܕ، ܓܘ ܕܐܠܩܘܫ، طبعا ܓܘ ܕܥܘܕܪܢܐ ܡܢ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܓܘ ܐܩܠܝܡܐ. ܘܝܥܢܝ ܐܝܬ ܗܘܐ ܠܢ ܚܕ ܡܢܝܢܐ ܡܟܫܪ̈ܘܬܐ ܓܘ ܕܒܓܕܝܕܐ، ܝܗܘܐ ܚܕ ܪܡܫܐ ܡܚܪܝܐ، ܣܦܪܝܐ ܒܦܘܪܣܐ ܕܐܢ ܡܕܟܪܬܐ ܓܘ ܕܓܕܫܐ ܕܝܘܩܕܘܢ ܕܒܪܐ ܠܗ ܓܘ ܕܒܓܕܝܕܐ، ܓܘ ܕܩܥܐ ܕܒܓܕܝܕܐ، ܓܘ ܕܩܥܐ ܕܓܘܪܐ. ܦܐ ܐܚܢܝ ܐܡܝܢܐܝܬ، ܐܝ ܚܘܪܙܢ ܝܗܘܐ ܐܡܝܢܐܝܬ ܓܘ ܕܥܒܕܐ ܘܡܟܡܘܠܐ، ܓܘ ܕܫܘܦܢ̈ܐ ܫܘܚܠܦ̈ܐ ܡܢ ܕܡܬܘ̈ܬܢ، ܐܝܢܐܝܬ ܓܘ ܕܕܫܬܐ ܕܢܝܢܘܐ. ܐܝ ܡܢܕܝܢ̈ܐ ܕܝ ܦܝܫܐ ܝܠܗ ܚܘܦܛܐ، ܦܝܫܐ ܝܠܗ ܡܬܘܡܡܐ ܚܝܠܐ. ܡܢܕܝ ܕܥܬܝܕ ܡܐ ܩܡ ܡܢܕܝ ܕܥܬܝܕ ܪܒܝ ܚܫܒܢ ܚܬܝܡܐ ܗܘܐ ܠܘܟܘܢ ܩܡ ܟܡܐ ܝܘܡܢ̈ܐ ܒܟܠܝܬܐ ܕܫܬܩܐ ܘܐܝܩܪܐ ܘܕܟܪܐ ܠܪ̈ܘܚܬܐ ܕܣܗܕ̈ܐ ܒܝܘܡܐ ܕܣܗܕܐ، 7 ܒܛܒܚ، ܓܒܐ ܕܥܘܡܪܐ. ܥܘܡܪܐ. ܐܚܢܝ ܐܝ ܕܐܟܝ ܕܐܡܝܪܢ، ܝܠܗ ܚܕ ܚܘܪܙܐ، تقليد سنوي. تقليد سنوي ܝܠܗ ܫܢܬܐܝܬ ܐܝܬܢ ܐܢܝ ܚܘܪܩܢ̈ܐ. ܟܐ ܗܘܐ ܠܢ، ܕܐܟܝ ܕܐܡܝܪܢ، ܟܠܝܬܐ ܩܡ ܥܕܬܐ ܕܡܪܝ ܝܘܣܦ ܕܝܠܢܐܝܬ، ܘمرور وحركة ܙܘܥܐ ܘܓܘܫܬܐ ܟܠܝܐ، ܘܟܐ ܗܘܐ ܡܚܝܬܐ ܕܢܩܘܫܐ ܘܨܠܘܬܐ ܠܪܘܚܐ ܕܣܗܕ̈ܐ، ܘܐܫܬܐ ܐܝܬܢ ܚܕ، ܕܐܟܝ ܕܚܙܐ ܠܘܟ، ܐܝܬܢ ܚܕ ܟܬܒܘܢܐ ܦܐܫ ܦܪܝܣܐ ܐܠ ܦܝܫܠܗ ܦܪܝܣܐ. ܦܪܡܐ ܕܣܡܝܠܐ، ܘܐܝܒܗ ܪܒܐ ܡܢܕܝܢ̈ܐ ܡܢ ܡܛܠܒܝܬܐ، ܒܙܕܩܐ ܕܒܢܝ̈ ܥܡܢ، ܙܕܩܐ ܕܣܗܕ̈ܐ، ܦܐ ܐܢܝ ܡܢܕܝܢ̈ܐ ܟܠܗ ܦܝܫܝ ܦܪܣܚ ܠܗ ܒܘܫ ܡܢ ܠܫܢܐ ܕܐܟܝ ܪܒܐ ܨܦܝܝ. ܪܒܝ، ܐܚܢܢ ܟܕ ܝܘܚ ܗܠ ܓܘ ܐܪܐ ܕܐܘܐ ܝܘܡܐ ܒܪܝܟܐ، ܝܘܡܐ ܕܣܗܕ̈ܐ، ܫܠܡܐ ܘܐܝܩܪܐ ܠܪ̈ܘܚܘܬܐ ܕܣܗܕ̈ܐ ܕܥܡܐ، ܣܗܕ̈ܐ ܕܐܘܡܬܐ، ܣܗܕ̈ܐ ܕܚܐܪܘܬܐ. ܗܪ ܒܗܘܐ ܠܝ ܚܕ ܟܠܝܬܐ ܚܫܒܐ ܠܗ ܒܬܪ ܗܕܟ ܩܡ ܚܬܡܚ ܠܗ ܐܝܐ ܚܠܩܬܐ ܒܘܬ ܕܐܗܐ ܝܘܡܐ ܒܪܝܟܐ. ܬܡܡ ܪܒܝ ܦܩܕ ܒܘܬ ܕܥܬܝܕ ܩܘܪܒܐ ܡܘ ܐܝܬ ܠܘܟܘܢ؟ ܕܥܬܝܕ ܩܘܪܒܐ ܒܗܘܐ ܠܢ ܚܕ ܥܕܥܐܕܐ ܡܚܪܝܐ ܣܘܪܝܝܐ ܕܥܠܝܡ̈ܐ. ܐܘ ܥܕܥܐܕܐ ܝܥܢܝ ܒܙܘܕܐ ܓܘ ܕܫܬܐ ܕܢܝܢܘܐ، ܒܗܘܐ ܩܪܝܬܐ ܛܠܬ ܥܠܝܡ̈ܐ ܕܝܕܢ، ܗܘܐ ܕܟܬܒ ܡܚܪܐ، ܦܝܫܐ ܚܕ ܣܥܬܐ ܘܓܘܒܝܬܐ ܘܒܚܝܪܐ ܡܢܕܝ ܕܟܬܝܒܐ ܝܠܗ، ܡܘܫܚܬܐ ܟܬܝܒܐ ܝܠܗ، ܘܒܗܘܐ ܚܕܟܡܐ ܕܪܫܝܬܐ ܠܐܢܝ ܡܘܫܚܬܐ، ܐܝ ܕܟܦܠܚܘܚ ܐܠܗ، ܝܥܢܝ ܡܬܚܐ ܕܝܪܚܐ ܕ9، ܟܒܝܪܐ ܟܒܝܪܐ ܝܪܚܐ ܕ10، ܦܝܫܐ ܥܒܝܕܐ ܓܘ ܕܕܫܬܐ ܕܢܝܢܘܐ، ܚܫܒܢ ܝܐ ܒܓܕܝܕܐ ܝܐ ܒܪܛܠܐ بعد ܠܐ ܝܘܚ، ܝܥܢܝ ܠܐ ܝܘܚ ܥܒܝܕܐ قرار ܐܝܟܐ ܒܗܘܐ، ܘܒܗܘܐ ܠܢ ܕܐ ܒܢܩܪܝܘܢܐ ܚܕ، ܝܥܢܝ ܚܕ ܪܡܫܐ ܡܚܪܝܐ، ܒܗܘܐ ܐܪܚܐ ܕܝܕܢ ܘܥܕ الله ܐܠܝܐ، ܚܕ ܡܢ ܡܚܘܪ̈ܐ، ܗܘ ܥܝܫ ܒܘܕܪ ܚܫܒܢ ܦܪܢܣܐ ܝܠܗ. ܦܐ ܒܗܘܐ ܠܢ ܚܕ ܪܡܫܐ ܡܚܪܝܐ، ܦܐܫ ܡܣܘܙܓܪܐ، ܡܚܟܐ ܠܢ ܢܣܝܘܢܐ ܕܝܗ، ܘܒܗܘܐ ܠܗ قراءات، ܘܗܘ ܐܝܬ ܓܪܐ ܓܘ ܬܘܪܓܡܐ ܡܢ ܕܡܘܫܚܬܐ، ܡܢ ܕܠܫܢܐ ܣܘܪܝܝܐ ܥܪܒܝܐ، ܐܝܢܐ ܐܝܬ ܒܢܝ̈ ܥܡܢ ܘܐܚܪܢܐ ܬܐ ܠܫܢܐ ܦܪܢܣܝܐ، ܘܐܝ ܩܪܝܒܐ ܒܗܘܐ ܠܢ، ܘأكيد ܒܗܘܐ ܠܢ ܝܘܡܐ ܕܓܠܝܢܘܬܐ ܣܘܪܝܝܬܐ ܓܘ ܕدائما ܓܘ ܕ11 ܒܗܘܐ ܠܢ ܚܕ ܚܘܪܙܐ ܕܝܠܢܝܐ، ܘܐܝܬܢ ܕܟܦܠܚܘܚ ܐܠ ܫܩܠ ܠܢ ܦܣܣܐ ܡܢ ܕܚܘܝܕܐ ܥܝܪܩܝܐ، ܗܘܐ ܠܢ ܚܕ ܪܘܟܢܐ، ܚܕ زاوية ܬܐ ܕܟܪܐ ܕܡܢܝܚܐ ܕܪܒܝ ܒܢܝܡܝܢ ܚܕܕ، ܗܘܐ ܠܗ ܚܕ ܫܘܦܐ ܓܘ ܕܒܝܬ ܓܠܚܐ ܕܣܦܪ̈ܐ ܘܣܝܘܡ̈ܐ، ܓܘ ܕمتحف الأدباء ܓܘ ܕܒܓܕܕ. ܪܒܐ ܨܦܝܝ. ܦܐ ܐܝܐ ܕܟܦܠܚܘܚ ܐܠܗ، ܘܐܦ ܗܘܐ ܠܢ ܚܕ ܡܢܝܢܐ ܐܚܪܢܐ ܡܢ ܚܘܪܙܐ ܡܢ، ܝܥܢܝ ܣܦܪ̈ܐ ܗܘܝ ܡܚܪܝܐ ܝܐ ܡܪܕܘܬܢܝܐ، ܒܐܝ ܡܬܚܐ ܕܟܬ. ܪܒܐ ܨܦܝܝ. ܒܚܝܠܐ ܕܐܠܗܐ ܡܢܬܝܬܐ ܩܐ ܕܐܢܝ ܟܠܗ ܚܘܦܛ̈ܐ ܪܒܝ ܡܝܩܪܐ، ܒܡܐ ܕܡܫܘܬܦ ܒܡܥܬܪܬܐ ܕܐܗܐ ܚܩܠܐ ܘܓܓܠܐ ܐܢܢܩܝܐ ܕܝܠܗ ܣܦܪܘܬܐ ܡܪܕܘܬܐ. ܪܒܝ ܪܘܢܕ، ܗܕܝܐ ܡܫܢܚ ܠܣܪܢܐ ܪܫܝܐ، المحور الرئيسي ܕܐܗܐ ܚܠܩܬܐ، ܕܥܪܢ ܘܐܡܪܢ ܐܝܟ ܕܡܘܕܟܪ ܗܘܐ ܠܝ ܓܘ ܥܘܬܕܐ، ܓܘ مقدمة. ܚܕܟܡܐ ܐܡܪܚ ܡܬܒܥܢ̈ܐ ܘܝܨܝܦ̈ܐ ܡܝܩܪ̈ܐ، بعض المتابعين والمهتمين، ܒܚܙܝܐ ܕܐܕܝܘܡ ܝܘܡܐ ܟܠ ܚܕ ܡܝܩܪܐ ܕܟܬܒ ܠܗ ܚܕ ܬܪܝ ܬܠܬܐ ܚܒܪ̈ܢܐ، ܩܡ ܚܫܒ ܠܗ ܡܚܪܐ ܝܢ ܡܫܘܚܬܐ ܘܡܘܩܪܒ ܠܗ ܓܢܗ ܐܝܟ ܡܚܘܪܐ. ܟܠ ܚܕ ܕܗܘܡܙܡ ܠܗ ܝܢ ܡܘܠܠ ܠܗ ܝܢ ܡܘܚܟܐ ܠܗ ܚܕ ܬܪܝ ܚܒܪ̈ܢܐ ܓܘ مايك، ܓܘ ܚܕ ܡܫܬܘܬܐ ܝܢ ܓܘ ܚܕ ܙܘܝܚܐ، ܡܘܩܪܒܐ ܠܗ ܓܢܗ ܐܝܟ ܝܘܕܥܝܐ. ܡܐ ܝܠܗ ܐܗܐ ܕܝܩܘܬܐ، ܐܗܐ ظاهرة؟ ܐܕܝܘܡ ܝܘܡܐ ܪܒܝ ܡܝܩܪܐ ܐܢܐ، ܝܥܢܝ، ܟܬܝܒܐ ܚܕܟܡܐ ܢܘܩܙ̈ܐ ܓܘ ܛܪܦܐ ܒܫܩܠܢ ܡܢܝ ܩܕ ܠܐ ܡܢܫܢ ܫܘ ܡܢܕܝ، ܒܥܝܚ ܡܗܓܚ ܠܗ ܐܝܐ ܐܝܟܢܘܬܐ، ܐܝܐ حالة، ܐܝܐ ܕܝܩܘܬܐ، ظاهرة، ܐܡܪܚ ܠܐ ܟܝܢܝܬܐ. ܒܥܝܢ ܦܣܣܐ ܡܢ ܡܝܩܪܘܬܘܟ ܪܘܚܨܐ، ܘܗܪ ܗܕܟ ܦܣܣܐ ܡܢ ܚܙܝܢ̈ܢ ܚܒܝܒ̈ܐ ܕܚܕܟܡܐ ܗܘܐ ܠܝ ܦܪܣܬ ܒܘܫ ܙܘܕܐ ܩܕ ܡܗܡܙܡܢ ܐܦ ܐܢܐ ܡܚܟܢ ܡܢ ܕܡܝܩܪܘܬܘܟ، ܩܕ ܗܘܐ ܒܫܪܪܐ، ܣܘܘܕܐ، حوار. ܘܡܢܕܝ ܕܬܪܝ، ܡܓܪܒܢ ܪܒܝ ܡܝܩܪܐ ܫܩܠܢ ܕܘܪܐ ܕܡܪܡܝܢܐ ܓܘܢܝܐ، المدعي العام. بالنسبة ܩܐ ܡܝܩܪܘܬܘܟ، إضافة لوظيفتك ܕܐܟܝ ܕܐܡܪܝ، ܐܝܟ ܪܫܐ ܕܚܘܝܕܐ، ܠܐ ܐܝܟ ܦܪܨܘܦܐ ܡܝܩܪܐ. ܐܝܢܐ ܗܪ ܕܗܝ ܥܕܢܐ ܠܐ ܡܬܢܘܟ ܡܝܩܪܘܬܘܟ ܒܫܘܦܐ ܕܐܡܪܚ ܣܢܓܪܐ ܕܡܣܬܪܢܘܬܐ، محامي الدفاع. ܐܝܢܐ ܒܥܝܢ، ܝܥܢܝ، ܡܢܗܪܬ ܠܢ، ܝܥܢܝ، ܒܘܬ ܕܐܘܐ ܢܘܩܙܐ، ܒܘܬ ܕܐܝܐ ܒܕܝܩܘܬܐ، ظاهرة. ܗܘܐ ܠܢ ܚܕ ܫܩܠܬܐ ܘܝܗܒܠܬܐ، ܚܕ ܣܘܘܕܐ ܡܚܕܕܐ، ܚܙܚ ܡܐ ܝܠܗܘܢ ܣܒܒ̈ܐ ܘܡܐ ܝܠܗܘܢ ܫܪܝܬܐ، ܘܒܪܝܢܬܐ ܝܠܗ ܕܗܘܐ ܠܢ ܚܕܟܡܐ ܛܘܦܣ̈ܐ. ܝܥܢܝ ܐܢܐ ܐܡܪܢ ܪܒܝ ܡܝܩܪܐ، ܡܚܪܐ، الشعر، ܝܠܗ ܡܘܗܒܬܐ ܒܪܘܝܘܬܐ، موهبة وإبداع، ܘܝܠܗ ܠܫܢܐ، ܡܨܝܬܐ، ܡܗܝܪܘܬܐ ܒܠܫܢܐ. ܝܘܕܥܐ، الإعلام، ܝܠܗ ܠܫܢܐ، لغة، ܝܠܗ ܡܡܠܠܐ، خطاب، ܝܠܗ ܡܪܕܘܬܐ ܓܘܢܝܬܐ، ثقافة عامة، ܝܠܗ ܪܢܝܐ، فكر. ܠܐ ܝܠܗ، ܝܥܢܝ، ܒܦܫܝܛܘܬܐ ܡܨܚ ܐܡܪܚ، ܝܥܢܝ، ܐܘܐ ܝܠܗ ܡܚܘܪܐ ܘܐܘܐ ܝܠܗ ܝܘܕܥܝܐ، ܐܢ ܠܐ ܗܘܐ ܡܘܩܪܒܐ ܚܕ ܡܢܕܝ. ܫܪܪܐ ܝܠܗ ܕܐܚܢܢ ܠܐ ܝܘܚ ܕܝܢܢ̈ܐ، ܐܚܢܢ ܡܢܕܝ ܝܘܚ متلقين. ܝܥܢܝ ܐܢܐ ܦܪܨܘܦܐܝܬ ܟܬܝܒܢ ܡܚܪܐ، ܟܬܝܒܢ ܥܘܢܝܬܐ، ܦܝܫܐ ܝܢܐ، لحنت وقدمت، ܐܝܢܐ ܝܘܢ متلقي، ܠܐ ܐܡܪܢ ܝܘܢ ܡܚܘܪܐ. ܡܝܩܪܘܬܘܟ ܝܘܬ ܣܦܪܐ. ܦܐ ܐܡܪܚ ܢܘܩܙܐ ܩܕܡܝܐ، ܙܝܕܬܐ ܕܐܘܐ ܡܢܝܢܐ ܕܝܢܐ ܟܬܒܐ ܚܕܟܡܐ ܡܢܕܝܢ̈ܐ ܟܝܢܝ̈ܐ ܘܐܡܪܐ ܝܢܐ ܐܘܐ ܝܠܗ ܡܚܪܐ، شعر، ܘܐܚܢܢ ܝܘܚ ܡܚܘܪ̈ܐ. ܣܒܒ ܩܕܡܝܐ، ܟܐ ܐܡܪܝ ܐܢܝ ܡܬܒܥܢ̈ܐ ܘܝܨܝܦ̈ܐ، المتابعين والمهتمين، إنه ܝܠܗ ܚܕ نوع من التنفيس عن ܚܕܟܡܐ ܪܥܫܝܬܐ، مشاعر، ܐܝܬ ܗܘܐ ܚܕ كبت ܐܡܪܚ ܠܗ، ܟܒܝ ܡܦܠܛܝ ܠܗ ܒܐܘܪܚܐ ܕܟܬܒܬܐ ܘܡܚܪܐ. ܡܐ ܝܠܗ ܪܥܝܢܘܟ ܒܕܐܗܐ ܣܒܒ؟ ܐܝܐ ܒܕܝܩܘܬܐ، ܝܥܢܝ، ܕܘܙ ܝܠܗ. ܘܐܦ ܐܝܐ ܒܥܝܢ ܗܘܐ ܒܠܟܐ ܕܡܘܢܫܐ ܠܝ ܐܡܪܢ، ܐܘ ܒܗܘܝܐ ܝܘܬ ܣܙܓܘܪܐ ܝܘܬ ܥܡܝ ܕܐܝܐ ظاهرة. ܐܝ ظاهرة ܠܐ، ܝܥܢܝ، ܠܐ ܒܢ ܕܐܡܪܚ ܠܗ ܝܠܗ ܒܣ ܓܘ ܕܡܚܘܪ ܒܢܝ̈ ܥܡܢ. ܝܠܗ ܚܕ ܡܢܕܝ ܪܘܚܬܐ ܓܘܢܐܝܬ ܕܓܙ، ܝܥܢܝ. ܝܥܢܝ ܐܚܢܢ ܡܢ ܫܘܬܦܬܢ ܓܘ ܕܐܢܝ ܥܕܥܐܕܐ ܕܫܒܥܝ ܕܐܬܪܐ، ܐܢ ܗܘܝ وطني، ܐܢ ܗܘܝ عربي، ܐܢ ܗܘܝ، ܐܝ ظاهرة موجودة ܝܠܗ. ܝܠܗ ܡܢܕܝ، طبعا ܠܐ ܝܠܗ ܡܢܕܝ ܛܒܐ. موضوع التنفيس ܐܡܪܢ ܐܘܠ ܢܘܩܙܐ. ܚܫܒܐ التنفيس، ܠܐ تنفيس، ܠܐ ܒܣ تنفيس ܐܟܐ. ܝܥܢܝ ܠܐ ܝܕܥܢ إنه ܕܐܗܐ ܒܪܐ ܠܗ ܚܕܟܡܐ وسائل ܝܠܗ ܬܦܪܣܐ، ܝܠܗ، ܝܥܢܝ تسهيل ܟܘܕܝ ܦܪܣܐ من خلال social media. ܐܦ ܗܝ ܒܐܬܚ. ܐܝ، ܝܥܢܝ، ܐܝ ܟܣ ܢܘܩܙܐ ܩܕܡܝܐ، تعبير عن ܚܕܟܡܐ مشاعر مكبوتة. ܐܝ، ܐܘ، ܐܚܢܝ ܟܐ ܒܘܩܪܚ ܒܘܩ، ܡܚܘܪܐ ܟܐ ܡܢܘܚ ܠܗ، ܐܘ ܣܦܪܐ ܘܣܝܘܡܐ ܚܕ ܕܪܓܐ ܥܠܝܐ، ܐܝ، ܐܢܫܐ ܟܐ ܫܩܠ، ܝܥܢܝ، ܚܕ ܡܢܝܢܐ ܒܕܐܗܐ ܟܐ ܫܩܠ ܫܘܗܪܐ ܓܘܗ، ܐܘ ܟܐܬܐ ܠܩܕܡܐ، ܐܘ ܐܝܒܗ ܚܕ نوع ܡܢ ܝܩܝܪܘܬܐ ܟܢܘܫܝܝܐ، وجاهة اجتماعية، ܡܚܘܝܐ ܕܓܢܗ ܝܠܗ. ܐܟܐ ܐܝܬܢ ܐܝ ܡܢܕܝ، ܒܪܢܫܐ ܝܠܗ ܐܝ ܐܢܝܘܬܐ، ܚܫܒ إنه ܐܢ ܐܡܪܝ ܠܗ ܡܚܘܪܐ، ܝܢ ܐܡܪܝ ܠܗ ܝܕܘܥܐ، ܐܢ ܐܡܪܝ ܠܗ ܐܡܢܐ، ܦܗܘܐ ܠܗ ܚܕ ܕܪܓܐ ܒܘܫ ܥܠܝܐ ܓܘ ܘܚܕ ܐܝܩܪܐ ܘܚܕ ܡܩܘܠܘܬܐ، وجاهة، وجاهة اجتماعية ܝܠܗ، ܝܥܢܝ. ܐܦ ܕܐܟܝ ܕܐܡܝܪܘ ܐܢ ܐܝܬ ܗܘܐ كبت ܘܐܝܬ ܗܘܐ، ܠܝܬ ܗܘܐ ܚܐܪܘܬܐ ܘܕܐܗܐ ܝܠܗ ܚܐܪܘܬܐ ܘܠܐ ܚܐܪܘܬܐ ܝܠܗ ܚܕ ܡܢܕܝ ܫܓܘܫܝܐ، ܝܥܢܝ فوضى ܝܠܗ حاليا. ܐܢ ܦܝܫܠܗ بدون محددات، أكيد. ܦܐ ܐܝܐ ܚܫܒܢ، ܝܥܢܝ، ܐܢܝ ܚܕ ܡܢ ܐܢܝ ܥܠܬ̈ܐ ܝܠܗ إنه ܪܒܐ ܨܦܝܝ ܪܒܝ. ܐܢܐ ܒܐܡܪܢ لا بأس إنه نعبر عن ܡܢܕܝ ܕܐܝܬܢ ܡܢ مشاعر. ܐܚܟܝ ܡܬܚ ܠܗ ܓܘ ܚܕ قالب، ܩܕ ܡܒܝܢ ܒܫܪܪܐ ܕܝܠܗ ܡܚܪܐ، ܝܠܗ شعر، شعر ܐܝܬ ܠܗ ܫܪܛܐ، ܐܝܬ ܠܗ أسس. ܐܦܢ ܗܘܐ، ܐܡܪܝ ܠܗ نثر، ܐܦܢ ܗܘܐ القصيدة النثرية، ܐܦܢ ܗܘܐ خاطرة، ܐܦܢ ܗܘܐ ومضة. لا بأس إنه تعبر عن مشاعر مكبوتة، ܐܝܢܐ ܠܐ ܩܪܬ ܠܗ شعر ܐܠܐ ܐܢ ܗܘܐ ܠܗ مقومات ܕشعر. ܨܦܝܝ، ܐܝܬ ܚܕ ܢܘܩܙܐ ܐܚܪܢܐ ܪܒܝ، ܚܕ ܣܒܒ ܐܚܪܢܐ ܐܡܪܝ ܒܪܝܢܬܐ ܝܠܗ ܕܝܠܗ ܡܠܝܬܐ ܕܣܦܝܩܘܬܐ ܪܢܝܝܬܐ، ملء الفراغ الفكري. ܚܕ ܐܢܫܐ ܠܝܬ ܠܗ ܚܕ ܒܘܠܓܢܐ ܐܚܪܢܐ فكري، ܘܪܗܬ ܝܠܗ، ܒܥܐ ܡܒܠܓ ܓܢܗ ܕܝܗ، ܒܟܬܒ ܠܗ ܚܕܟܡܐ ܚܒܪ̈ܢܐ، ܚܕܟܡܐ خواطر، ܒܐܡܪ ܐܝܐ ܝܠܗ ܡܫܘܚܬܐ، ܝܠܗ قصيدة. ܠܐ، ܐܟܐ ܐܢ ܐܡܪܚ، ܐܝܟܠ ܝܠܗ ܐܠ ܫܘܝܐ ܕܪܓܝܫܘܬܐ ܘܝܕܥܬܐ ܕܗܘ ܕܟܬܒ. ܝܥܢܝ ܐܢܐ ܐܢ ܐܡܪܢ ܟܬܒ ܠܝ ܚܕ ܡܢܕܝ ܘܐܢܐ ܩܪܐ ܠܝ ܓܢܝ ܒܓܢܝ، ܫܡܝ ܕܪܐ ܠܝ ܡܚܘܪܐ ܐܘ ܝܕܘܥܐ. ܝܥܢܝ ܐܢܐ ܕܟ ܡܘܕܡ ܓܢܝ، ܐܚܪܢܐ ܠܐ ܟ ܡܘܕܝ ܓܢܝ. ܐܝ ܚܕ، ܐܝ ܬܪܝ، إنه ܐܝ ܕܐܢ ܠܐ ܗܘܐ ܠܘܟ ܥܬܝܪܘܬܐ، ܘܠܐ ܗܘܐ ܠܘܟ ܝܘܠܦܢܐ، ܘܠܐ ܗܘܐ ܠܘܟ ܢܣܝܘܢܐ، ܘܟܬܒܬ ܒܐܝ ܡܢܕܝ، ܡܚܘ ܚܕ ܡܢܕܝ ܙܒܘܢ ܕܟܬܒܬ، ܚܕ ܡܢܕܝ ܡܚܝܠܐ ܕܟܬܒܬ. ܐܘܐ ܚܫܒ إنه ܐܘܢ ܩܪܐ ܠܗ ܓܢܗ ܡܚܘܪܐ ܐܘ ܝܘܕܥܝܐ ܝܐ ܐܡܢܐ، ܐܢܫ̈ܐ ܡܗܝܡܢܝ ܓܘܗ. ܝܥܢܝ ܐܝ ܐܟܐ، ܝܥܢܝ ܐܝܬܢ ܐܝ ܝܡܐ ܝܠܗ ܪܥܫܬܐ، وعي ܝܠܗ. ܐܝ ܐܢܫܐ ܕܟܬܒ، ܐܢ ܬܚܡܠܝܬ̈ܐ ܐܝܬ، ܝܠܗ ܬܚܡܠܝܬ̈ܐ ܦܫܝܛ̈ܐ، ܝܠܗ ܬܚܡܠܝܬ̈ܐ ܠܝܬ عمق، ܬܚܡܠܝܬ̈ܐ ܠܝܬ ܡܥܡܕܢܘܬܐ ܓܘ ܕܐܚܪܢܐ، ܠܝܬ ܡܥܡܕܢܘܬܐ ܓܘ ܕܪܢܝܐ، ܕܟܬܒ ܠܗ، ܬܡܠ ܫܘܝܐ ܡܢ ܝܕܥܬܐ ܘܡܢ ܕܝܘܠܦܢܐ، ܝܠܗ ܚܕ ܫܘܝܐ ܟܘܦܐ، ܝܠܗ ܚܕ ܫܘܝܐ ܡܚܝܠܐ، ܐܘܢ ܚܫܒ ܗܕܟ ܝܥܢܝ. ممكن ܝܠܗ ܗܘ ܚܕ ܡܢ ܥܠܬ̈ܐ إنه ܟܠܗ ܚܕ ܡܢܕܝ حب الظهور ܝܠܗ، ܟܐ ܒܡܚܘ ܓܢܗ، ܟܐ ܒܡܚܘ إنه ܐܘܢ ܐܝܬ ܪܢܝܐ، ܐܘܢ ܐܝܬ وعي، ܐܝܬ ܡܪܕܘܬܐ. ܐܢܝ ܟܠ ܡܢܕܝܢ̈ܐ ܢܦܫܝ̈ܐ ܝܠܗ، ܝܥܢܝ نفسي ܝܠܗ. ܪܒܐ ܫܪܪܐ ܝܠܗ. ܪܒܝ، ܩܕܡ ܕܡܫܢܢ ܠܣܒܒܐ ܐܚܪܢܐ، ܣܒܒܐ ܕܬܠܬܐ، ܒܟܠܢ ܟܣ ܕܐܘ ܢܘܩܙܐ ܕܡܝܩܪܘܬܘܟ ܐܡܪܘܟ ܪܒܐ ܐܢܢܩܝܐ ܝܠܗ. ܣܙܓܘܪܐ ܕܒܗܘܝܐ ܕܥܡܝ إنه ܕܘܣ ܝܠܗ ܚܕ ܐܡܪ ܠܓܢܗ ܡܚܘܪܐ ܦܠܢ ܟܬܒ ܠܗ ܟܬܒܐ، ܐܢ ܓܘ، ܝܥܢܝ، مقام، ܝܥܢܝ ܓܘ فيس، ܓܘ مواقع التواصل الاجتماعي، ܝܢ ܓܘ ܛܪܦܐ، الشاعر الفلان الفلاني ܕܘܣ ܝܠܗ، ܝܢ الإعلامي فلان، ܝܢ ܐܡܢܐ، ܐܢܐ ܝܘܢ ܐܡܢܐ ܦܠܢ، ܐܚܢܢ ܐܝܟ ܐܡܢ̈ܐ، ܝܥܢܝ ܐܢܐ ܫܘܡܗ̈ܐ، صفات، ܠܐ ܝܢܐ مهن، ܝܠܗ مرحلة من الإبداع. ܕܘܣ ܝܠܗ ܚܕ ܩܪܐ ܓܢܗ ܝܢ ܐܢ ܐܚܪܢܐ، ܝܥܢܝ ܐܡܪܝ ܐܘܐ ܝܠܗ ܡܚܘܪܐ، ܐܘܐ ܝܠܗ ܐܡܢܐ. ܫܡܥ ܠܡܝܩܪܘܬܘܟ ܘܚܪܬܐ ܝܗܒܬ ܠܝ ܦܣܣܐ ܐܦ ܐܢܐ ܒܐܡܪܢ ܪܥܝܢܝ. أكيد ܐܢܝ ܫܡܢ̈ܐ ܘܐܢܝ titleات ܘܐܢܝ عناوين، ܠܐ ܝܠܗ ܒܪܝܬܐ ܐܚܢܝ، ܝܥܢܝ ܐܚܢܝ ܐܡܪܚ ܬܐ ܓܢܢ ܝܗܒܚ ܠܗܘܢ ܬܐ ܓܢܢ. ܠܐ ܟܗܘܐ ܐܚܢܝ، ܐܢܝ ܡܠܚܡ ܠܗܘܢ ܓܢܢ ܐܡܪܚ. ܝܥܢܝ ܐܝ ܡܢܕܝ ܐܚܪܢܐ ܫܡܥܐ، متلقي. ܪܒܐ ܕܘܣ. نقاد، ܐܢܘ ܒܐܡܪܝ ܠܘܟ ܐܝܬ إعلامي، ܐܝܬ ܡܚܘܪܐ، ܐܝܬ ܟܬܘܒܐ، ܐܝܬ ܐܡܢܐ. ܝܥܢܝ ܚܕ ܡܢܕܝ ܝܕܝܥܐ ܝܠܗ. ܒܣ ܐܕܝܘܡ ܒܝܠܗ استسهال ܘܓܘ ܕܐܢܝ ܬܘܩܢ̈ܐ ܚܕܬ̈ܐ ووسائل التواصل الاجتماعي. فغازت ܝܥܢܝ ܡܢܕܝ ܛܝܡܢܐ ܘܡܢܕܝ ܕܠܐ ܛܝܡܢܐ ܚܘܚ ܠܗܘܢ ܒܚܕܕܐ. ܐܝܐ ܚܕ، ܘܠܐ ܚܕ، ܝܥܢܝ ܚܕ فرصة ܬܐ المثقف وشبه المثقف، ܝܥܢܝ ܩܪܐ ܓܢܗ شاعر، كذا. ܒܣ ܐܢܝ ܟܠܗ ܠܐ ܟܨܦܝ، ܝܥܢܝ ܐܢܝ ܒܚܪܝܬܐ ܗܘ ܡܢܕܝ ܐܢܢܩܝܐ ܝܠܗ، ܗܘ ܡܢܕܝ ܛܒܐ ܝܠܗ، ܗܘ ܦܐܫ ܘܐܝ ܐܚܪܢܐ ܡܢܫܝ ܠܗ. ܐܡܐ ܓܗ̈ܐ ܐܢܐ ܐܡܪ، ܝܥܢܝ إنه شاعر ܝܢ، ܟܬܘܒܐ ܝܢ، ܐܡܪ، ܝܥܢܝ، ܙܡܪܐ ܝܢ، ܐܝ ܠܐ ܝܠܗ ܗܕܟ. لأن ܐܝ ܐܝܬ بعدين الذوق العام، الذائقة العامة، ܐܢܝ ܒܝܗܒܝ ܠܘܟ ܐܝ عنوان ܘܐܝ ܫܡܐ ܘܐܝ ܫܘܡܗܐ. ܚܕ ܡܢܕܝ ܠܐ ܝܠܗ ܒܣܝܡܐ، ܒܣ ܠܟܡ ܢܘܕܚ ܕܒܪܝ الاستسهال ܒܐܝ ܡܢܕܝ، ܦܝܫ ܟܬܒ ܚܕ، ܠܐ ܕܐܟܝ ܕܐܡܪܝ، الشاعر فلان الفلاني. ܠܐ، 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 ܠܐ. ܝܥܢܝ ܩܕܡ ܟܡܐ ܥܕܢܐ ܪܒܝ ܐܝܬ ܚܕ ܦܪܨܘܦܐ ܝܕܝܥܐ ܓܘ مصعد ܥܡܢ في أوساط شعبنا، ܒܬܚܪܢ ܫܡܐ ܕܝܗ، ܝܠܗ ܟܬܘܒܐ ܡܦܩܢܐ ܒܝܡܝܐ، كاتب ومخرج مسرحي، ܪܒܝ ܡܝܩܪܐ لطيف نعمان. ܟܬܝܒܐ ܚܕ post ܚܠܘܝܐ، إنه ܫܡܝܥܐ ܝܬܘܢ ܚܕ ܝܘܡܐ محمد مهدي الجواهري ܝܢ معروف الرصافي ܝܢ ܫܪܟܐ ܕܡܚܘܪ̈ܐ، ܟܬܝܒܐ ܩܡ ܫܡܗ الشاعر محمد مهدي الجواهري؟ الشاعر معروف الرصافي؟ ܗܕܝܐ ܐܢܐ ܒܚܡܠܐ ܝܘܢ ܘܒܚܕܝܐ ܝܘܢ ܕܡܝܩܪܘܬܘܟ ܒܣܙܓܘܪܐ ܕܥܡܝ، ܒܥܝܢ ܐܡܪܢ ܐܦ ܐܢܐ ܒܚܕ دقيقة، ܝܐ ܚܙܝܢ̈ܐ ܡܝܩܪ̈ܐ، ܝܐ ܡܨܥ̈ܐ ܐܘܣܛ̈ܐ ܕܡܘܪܕܢ̈ܐ ܘܣܦܪ̈ܐ ܘܟܬܘܒ̈ܐ، ܐܢܐ ܐܝܒܝ ܐܡܪܢ ܠܓܢܝ، ܐܢܐ ܐܝܟ ܐܪܕܟܠܐ، ܐܝܟ ܡܚܪܐ، أنا كمهندس، ܐܢܐ ܐܝܟ ܐܣܝܐ طبيب، ܐܢܐ ܐܝܟ ܣܢܓܪܐ محامي، ܐܝܒܝ ممكن أقول عن نفسي كمهندس، كطبيب، أنا كمحامي، لأن ܐܝܐ ܝܠܗ ܕܪܫܬܐ، دراسة ܓܘ ܟܠܝܬܐ، 4 ܫܢ̈ܐ ܒܫܩܠܢ بكالوريوس. ܐܝܢܐ ܡܚܪܐ الشعر، ܐܡܢܐ الفن بكل مجالات، ܝܘܕܥܐ الإعلام، ܐܝܐ ܝܠܗ ܡܘܗܒܬܐ، ܝܠܗ موهبة، ܝܠܗ ܒܪܘܝܘܬܐ، ܝܠܗ إبداع، ܝܠܗ ܚܕ ܫܘܝܐ ܥܠܝܐ، ܚܕ مستوى عالي من إتقان عمل معين إلى درجة الإبداع. ܠܐ ܗܘܝܐ ܐܢܐ ܐܡܪܢ ܠܗ ܩܐ ܓܢܝ، ܪܒܝ ܡܝܩܪܐ. ܣܒܒ ܗܕܟܐ ܐܝܟ ܕܐܝܓܗ ܬܘܢ ܚܩܪܐ، أمدح بنفسي. ܐܢܫ̈ܐ المقابل المتلقي، أولا الصحافة، ܐܝ ܕܬܪܝ ܝܘܕܥܐ إعلام، ܐܝ ܕܬܠܬܐ المختصين، ܐܝ ܕܐܪܒܥܐ ܟܢܫܐ. ܐܢܝ ܒܐܡܪܝ ܐܝ ܕܝܘܬ شاعر، ܐܝ ܕܝܘܬ ܐܡܢܐ. ܠܐ ܗܘܝܐ ܐܢܐ ܟܬܒܢ الشاعر فلان الفلاني، الفنان فلان الفلاني، ܟܬܒܢ الممثل، الموسيقي، العامل في مجال الإعلام. أما كصفة ܠܐ ܗܘܝܐ ܕܪܢ ܠܓܢܝ، ܐܢܫ̈ܐ ܡܩܒܠܢ̈ܐ مختصين ܓܪܓ ܝܗܒܝ ܠܗ ܛܠܝ. ܣܙܓܘܪܐ ܝܘܚ ܪܒܝ ܠܕܐܝܐ. ܟܡܐ ܝܗܘܐ دور ܒܟܪܝܘܬܐ ܩܕܡ ܦܠܛܚ فاصل، ܐܦ ܕܐܟܝ ܕܐܡܝܪܘܟ ܡܝܩܪܘܬܘܟ، ܦܪܣܬܐ ܕܐܢܝ ܡܨܥ̈ܐ social media، ܐܡܝܢܘܬܐ ܟܢܘܫܝܬܐ، ܪܒܐ دور ܚܫܒܢ ܐܝܬ ܗܘܐ ܠܗ ܒܡܦܫܛܬܐ ܘܓܠܕܘܬܐ ܕܦܪܣܬܐ. لا، أكيد، يعني، ܐܝ ܕܐܟܝ ܕܐܡܝܪܝ، ܥܒܕ ܠܗ ܚܕ ܡܢܕܝ ܣܢܝܘܬܐ، ܐܢܫܐ ܕܦܪܣ ܘܐܡܪ ܘܗܘ ܫܡܗܐ ܕܓܢܗ، ܘܐܝܬ ܚܕ ܡܢܝܢܐ ܡܢ ܚܒܪ̈ܘܬܐ ܘܝܕܥܐ ܘܓܘ ܕFacebook ܝܠܗ ܚܒܪ̈ܘܬܐ ܡܢܗ. ܐܢܝ ܐܝܬ ܠܗܘܢ ܚܕ ܫܘܝܐ ܙܥܘܪܐ ܡܢ ܕܡܪܕܘܬܐ ܘܡܢ ܕܝܕܥܬܐ ܓܘ ܕܚܩܠܐ ܕܡܚܪܐ ܗܘܐ، ܝܥܢܝ، ܐܢܝ ܚܫܒܝ ܝܠܗ ܚܕ ܟܬܘܒܐ ܒܪܘܝܐ، ܝܢ ܚܕ ܡܚܘܪܐ ܒܪܘܝܐ. ܐܢܝ ܒܘܫ ܕܟܝܒܝ ܠܗ، ܒܘܫ ܕܡܫܓܥܝ ܠܗ ܠܚܕ ܡܢܕܝ ܝܠܗ ܒܛܝܠܐ، ܠܝܬ أساس. ܦܐ ܐܢܝ مشكلة ܝܠܗ. ܪܒܐ ܫܪܪܐ. ܝܥܢܝ ܐܟܐ ܠܝܬܢ، ܠܐ ܝܠܗ ܚܕ ܫܘܦܐ ܗܘ professional ܕܟܬܒܬ ܓܘܗ ܐܝ ܡܫܚܬܐ ܕܝܕܘܟ، ܝܢ ܫܘܥܝܬܐ ܕܝܕܘܟ، ܝܢ ܕܟܬܒܬ ܡܬܝ ܠܗ، ܝܥܢܝ، ܬܚܡܠܬܐ ܕܝܕܘܟ. ܝܠܗ ܚܕ ظاهرة عامة، ܝܥܢܝ. ܐܢ ܐܝ ܐܝܡܢ ܒܓܙܬܐ ܓܢܘܟ ܡܝܬ، ܟܘܕ ܡܫܘܬܦܬ ܓܘ ܕܚܕ ܥܕܥܐܕܐ ܗܘܐ ܠܗ ܚܕ ܫܘܝܐ ܡܢ، ܡܫܘܬܦܝ ܓܘܗ ܚܕ ܡܢܝܢܐ ܡܢ ܡܚܘܪ̈ܐ ܒܪܘܝܐ، ܗܝ ܓܗܐ ܐܝ ܒܝܕܥܬ ܡܩܐ ܙܝܠܝܬ ܚܕ ܡܢܕܝ غلط، ܙܝܠܝܬ ܒܚܕ ܐܘܪܚܐ ܘܠܝܬܐ ܝܠܗ ܡܬܚܡܠܬ ܓܘܗ، ܘܚܪܬܐ ܓܢܒܢܬ ܡܘܗܒܬܐ ܕܝܕܘܟ، ܘܡܩܘܬܐ ܡܘܗܒܬܐ ܕܝܕܘܟ، ܝܥܢܝ ܐܪܬ ܐܘܪܚܐ ܚܪܬܐ. ܦܐ ܐܢܝ social media ܪܒܐ ܝܠܗ، ܐܢܐ برأيي تأثير ܡܪܝܡܢܐ لموضوع. ܐܢ ܠܐ ܗܘܐ ܗܘ ܫܘܦܐ ܦܪܝܫܐ ܛܠܐ ܕܡܢܕܝ ܕܗܘ ܠܡܚܪܐ، ܪܒܐ ܐܝܬ مواقع ܕܐ، ܒܣ ܝܠܗ ܦܪܝܫܐ ܛܠܐ ܕܡܚܪܐ. ܪܒܐ ܨܦܝܝ. ܐܦ ܗܘ ܢܘܩܙܐ ܡܗܓܚ ܠܗ ܣܘܪܐ ܕܡܝܬܠܗ. ܚܕ ܣܒܒ ܐܚܪܢܐ، ܪܒܝ ܡܝܩܪܐ، ܝܠܗ ܐܕܝܘܡ ܝܘܡܐ ܠܝܬ ܦܝܫܐ ܗܝ ܕܒܩܘܬܐ ܝܘܠܦܢܝܬܐ، الرقابة العلمية الصحيحة، الفحص للنصوص. ܫܒܩܚ ܠܗ ܩܐ ܒܬܪ ܦܨܘܠܐ ܐܢ ܝܗܒܬ ܠܝ ܦܣܣܐ. ܚܙܝܢ̈ܐ ܡܝܩܪ̈ܐ، ܚܕ ܡܢܝܚܬܐ ܟܪܝܬܐ ܘܦܨܘܠܐ ܟܪܝܐ ܘܚܪܬܐ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܟܕ ܣܪܢܐ ܪܫܝܐ، المحور الرئيسي ܓܘܗ ܝܠܗ ܐܗܐ ܙܝܕܬܐ ܠܐ ܟܝܢܝܬܐ، الزيادة غير الطبيعية، ܒܡܢܝܢܐ ܕܐܢܝ ܡܝܩܪ̈ܐ ܕܟܬܒܝ ܚܕ ܡܢܕܝ ܦܫܝܛܐ ܘܡܩܪܒܝ ܓܢܝܗܝ ܐܝܟ ܡܚܘܪ̈ܐ، ܝܢ ܗܪ ܗܕܟ ܐܝܟ ܝܘܕܥܝ̈ܐ، ܦܝܫܐ ܝܠܗ ܚܕ ܦܫܝܛܘܬܐ، ܚܕ استسهال ܓܘ ܕܗܘ ܡܠܘܐܐ، ܝܢ ܝܠܗ ܡܥܬܪܬܐ، إغناء فعلا. ܟܕ ܐܪܚܢ ܝܠܗ ܡܕܝܠܢܐ ܒܐܗܐ ܢܘܩܙܐ، مختص، ܐܢܐ ܒܥܐ ܠܝ ܕܗܘܐ ܡܝܩܪܘܬܐ ܐܪܚܐ ܕܐܗܐ ܚܠܩܬܐ ܘܡܗܓܝܬܐ ܕܐܗܐ ܡܠܘܐܐ، ܡܝܩܪܐ ܪܘܢܕ ܦܘܠܘܣ، ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ. ܪܒܝ ܡܝܩܪܐ، ܩܕܡ ܡܢܝܚܬܐ، ܡܚܙܘܝܐ ܝܘܚ ܗܘܐ ܣܒܒ̈ܐ ܕܐܝܐ ظاهرة، ܘܣܒܒ ܝܢ ܥܠܬܐ ܐܚܪܝܬܐ ܐܢܐ ܡܘܕܟܪܝ إنه ܐܡܪܚ غياب الرقابة، ܘܐܝܓܗ ܕܐܟܠܚ رقابة ܠܐ ܝܠܗ معناه إنه ܐܝ رقابة قمعية ܕܐܝܬ ܗܘܐ ܒܙܒܢܐ ܕܥܒܪ في الزمن الماضي، إنما رقابة علمية، متابعة، فحص. ܡܝ ܝܠܗ ܪܥܝܢܘܟ ܒܐܗܐ ܢܘܩܙܐ؟ ܕܐܟܝ ܕܟܝܪܘܟ، الرقابة ܠܐ ܝܠܗ رقابة ܩܡܝܐ، رقابة أمنية، ܘܬܕ ܡܢܕܝ ܕܟܬܒܬ ܦܐܫ ܛܠܬ ܣܢܕܬܐ ܕܫܘܠܛܢܐ ܘܛܠܐ ܕأنظمة. رقابة ܝܠܗ رقابة ܚܕ ܒܫܪܐ ܡܢ ܓܢܗ، ܡܢ رقابة ذاتية ܒܫܪܐ. ܪܒܐ ܫܪܪܐ. ܝܥܢܝ ܐܝ ܡܢ ܓܢܗ ܐܝ ܕܗܘܬ رقيب ܠܓܢܗ. ܐܝ ܕܗܘ رقيب ܒܘܫ ܩܫܝܐ ܗܘܬ ܓܢܗ، ܐܝ ܕܗܘܬ. ܬܕ ܗܘܐ ܠܘܟ ܚܕ نتاج، ܗܘܐ ܠܘܟ ܚܕ ܟܬܒܬܐ ܒܪܘܝܘܬܐ، ܗܘܐ ܒܗ إبداع، ܗܘܐ ܒܗ ܛܘܪܢܘܬܐ، ܗܘܐ ܠܗ ܗܘܝܐ ܓܡܝܪܬܐ، ܗܘܝܐ ܟܬܒܬܐ ܡܗܝܪܬܐ. ܐܝ ܫܘܪܝܐ، ܐܝ ܡܢܕܝ ܠܐ ܟܐܬܐ ܐܢ ܠܐ ܗܘܐ ܠܘܟ وعي. ܐܢ ܠܐ ܗܘܐ ܠܘܟ ܪܥܫܬܐ إنه ܐܝ ܫܘܠܐ ܕܟܘܬ ܝܠܗ ܫܘܠܐ ܪܒܐ ܐܢܢܩܝܐ ܝܠܗ، ܪܒܐ ܛܝܡܢܐ ܘܠܝܬܐ ܝܠܗ ܠܗ إنه ܐܝ ܡܩܕ ܐܝܒܘܟ ܣܩܠܬ ܐܝ ܡܢܕܝ، ܚܫܠܬ ܐܝ ܡܢܕܝ، ܗܝ ܓܗܐ ܩܡ ܕܐܡܪܬ ܡܫܪܘܟ ܡܐܟܐ. ܬܪܝ، رقابة الأجواء العامة، ܝܥܢܝ ܐܝ ܐܢ ܠܐ ܗܘܐ ناقد متخصص، ܠܐ ܗܘܐ ܕܝܠܢܝܐ، ܟܘܬ ܟܬܒ ܠܘܟ ܡܢܕܝ، ܐܟܐ حتى ܓܘ ܕܝܢ ܕܓܒܪ مجاملات. ܝܥܢܝ ܐܝ ܕܟܬܒܬ ܚܕ ܫܘܥܝܬܐ ܝܐ ܚܕ ܬܘܢܝܬܐ، ܚܕ ܡܫܚܬܐ، ܐܘܐ ܚܒܪܘܟ ܝܢ ܩܘܪܒܐ ܝܠܗ ܐܠܘܟ، ܒܪܐ ܓܘܗ ܚܕ نوع من ܡܫܦܪܬܐ ومجاملة ܓܘܗ. ܐܟܐ ܐܝ ܚܕ ܡܢ مشاكل ܐܚܪܢܐ ܝܠܗ، ܚܕ ܡܢ ܥܠܬ̈ܐ ܐܚܪܢܐ ܝܠܗ. ܐܢ ܐܝܬܘܟ ܐܝ، ܐܝܬܘܟ ܚܕ ܟܘܢܫ ܡܫܚܬܐ ܕܟܐ ܦܪܣܬ، ܠܩܕܡܐ ܒܓܙ ܦܐܝ ܟܬܝܒܐ ܬܪܝ ܬܠܬܐ ܕܪܫܐ ܐܘ دراسات، ܟܘܬ ܩܪܬ ܐܢܝ ܪܥܫܬ إنه ܠܐ ܝܘ ܡܢܕܝ ܕܘܙ، ܠܐ ܝܘ ܫܪܪܐ ܡܐ ܕܟܬܝܒܐ ܝܠܗ. ܐܝܬ ܒܗ ܪܒܐ مجاملات. ܒܣ ܐܢ ܘܐܝܬܢ ܠܐ، ܐܝܬܢ ܝܠܗ رقابة واعية، رقابة ܐܝܬ ܡܫܬܐܠܢܘܬܐ، ܟܘܬ ܟܬܒ، ܟܘܬ ܐܡܪܚ ܐܕܝܘܡ ܝܘܡܐ، ܒܐܡܪܚ ܠܘܟܘܢ ܗܘܐ ܠܗ ܚܕ شاعر ܣܘܪܝܝܐ ܥܪܒܝܐ ܚܕܬܐ ܓܘ ܕܐܬܪܐ. ܒܘܫ ܟܐ ܗܘܝ ܝܥܢܝ ܡܛܒܝ ܡܙܓܝܢ خبر ܒܣܝܡܐ إنه ܟܡ ܒܪܐ ܠܢ خد ܟܬܘܒܐ، خد روائي ܝܢ كذا. ܐܢܝ ܡܢܝܢܗ ܝܠܗ ܥܒܕܝ ثقيلوتܐ موازنة. ܠܐ قصة ܝܠܗ، ܒܣ ܐܢܝ مجاملات ܐܝܬܢ كبيرة ܝܠܗ حاليا. حتى الوسط الفني والإعلامي ܐܝ ܡܢܕܝ موجود ܝܠܗ. أما رقابة ܝܥܢܝ ܐܝܬܢ مؤسسات. ܝܥܢܝ ܚܕ ܠܐ ܟܐ ܫܩܠ ܠܗ ܗܝ ܗܘܝܬ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܓܘ ܕܐܬܪܐ، ܝܥܢܝ ܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܐܢ ܠܐ ܗܘܐ ܦܝܬܐ ܒܚܕܟܡܐ ܡܫܩܠܐ، ܐܢ ܠܐ ܗܘܐ ܡܛܝܡܢܐ ܒܚܕܟܡܐ ܡܢܕܝܢ̈ܐ. ܐܘܐ ܫܪܛܐ ܗܘܢ ܡܘܬܒ ܠܗ ܐܝܟ ܚܕ ܢܘܩܙܐ، ܓܘ ܢܘܩܙܐ ܕܫܪܝܬܐ، معالجات. ܦܐ ܐܢܝ ܫܘܬܐܣ̈ܐ، ܐܢܝ ܫܘܬܐܣ̈ܐ ܘܠܝܬܐ ܝܠܗ ܐܠܗ ܟܘܬ ܓܒܝ ܚܕ، ܟܘܬ ܗܘܝܬ ܚܕ ܫܡܐ ܐܘ ܫܘܡܗܐ ܐܘ ܗܝܝܘܬܐ ܟܡܚܘܪܐ ܝܢ ܟܬܘܒܐ ܝܢ ܣܦܪܐ، ܐܢܝ ܐܝܬܗ لجان ܕܓܢܗ، ܣܥܬ ܕܓܢܗ، ܐܝܬܢ ܪܒܐ ܡܢ ܡܫܩܠܐ ܦܝܬܝ ܓܘܗ، ܦܗܘܐ ܠܗ ܡܢ ܕاختبارات، ܦܗܘܐ ܠܗ ܡܢ ܕܩܪܝܬܐ ܬܡܐ ܕܟܬܝܒܐ ܝܬ، ܗܝ ܓܗܐ وبعدين ܒܪ ܬܦܩܬܐ إنه ܬܕܝܕܝ ܡܐ ܕܟܬܝܒܐ ܝܬ، ܐܝ ܬܝܕܢ ܟܬܝܒܐ ܠܗ ܐܚܪܢܐ ܛܠܘܟ، وهكذا ܝܥܢܝ. ܐܢܝ ܡܢܕܝܢ̈ܐ ܠܐ ܦܝܫ ܚܕ ܡܢܕܝ ܪܘܫܡܝܐ دولة، ܒܣ ܐܝܬܢ ܐܢܝ ܫܘܬܐܣ̈ܐ، مؤسسات ܝܠܗ ܕܝܠܢܐܝܬ ܐܝܬܗ ܦܪܝܫܐ ܝܠܗ، ܐܝܬܗ ܝܨܝܦܘܬܐ ܓܘ ܕܡܪܕܘܬܐ ܘܠܫܢܐ. ܚܫܒܢ ܐܝ ܡܢܕܝ ܐܝܬܢ، ܒܣ مجاملة ܐܝܬܢ، ܘܕܐܟܝ ܕܟܐ ܒܕ ܝܥܢܝ ܐܝܬܢ، ܒܪܝ ܐܢܝ ܫܘܬܐܣ̈ܐ ܒܚܕ ܒܬ̈ܐ، ܐܝܬܢ ܚܕ مناسبة اجتماعية ܐܘ ܐܝܬܢ ܚܕ فرصة ثقافية، ܒܐܬܐ ܚܕ فرصة ܝܠܗ، ܒܐܬܐ ܒܐܡܪ ܚܕ ܡܫܚܬܐ، ܒܣ ܠܐ ܒܐܬܐ ܝܥܠ ܫܩܠ هوية ܘܫܩܠ ܫܡܐ ܕشاعر ܐܘ كاتب ܪܘܫܡܐܝܬ. ܪܘܫܡܐܝܬ، ܠܐ ܒܥܝ ܡܢܕܝ. ܐܚܢܝ ܐܟܐ ܕܓܙܘܚ ܠܗܘܢ ܡܢܕܝܢ̈ܐ. ܓܒܪܐ ܚܕ مناسبة ܝܠܗ، ܝܠܗ ܚܕ ܚܘܦܛܐ ܡܪܕܘܬܢܝܐ ܟܘܢܫܝܝܐ، ܒܐܬܐ ܚܕ ܒܐܡܪܝ ܠܗ ܐܘ ܡܚܘܪܐ فلان، ܐܝ ܡܚܘܪܐ ܝܥܢܝ ܒܣܡܐ ܠܗ ܝܣܩ ܠܒܝܡܐ ܘܐܡܪ ܚܕܟܡܐ ܬܢܝܬ̈ܐ ܘܡܠܚܡ ܚܕܟܡܐ ܬܢܝܬ̈ܐ. ܐܟܐ ܝܠܗ ܒܣ ܡܢ ܕܡܛܐ ܠܗ ܐܠ ܕܫܩܠ ܫܡܐ ܘܫܡܗܐ ܪܫܡܝܐ، ܗܝ ܓܗܐ ܐܝܬܠܢ ܕܐܟܝ ܕܟܐ ܐܡܪܬ رقابة، ورقابة مسؤولة وواعية، ܒܣ ܕܐܟܝ ܕܐܡܝܪܝ ܐܢܝ ܝܠܗ ܫܘܬܐܣ̈ܐ، ܠܐ ܝܠܗ ܝܥܢܝ ܫܘܬܐܣ̈ܐ رقيب الدولة، ܐܢܝ ܝܠܗ ܐܝܬܗ ܝܨܝܦܘܬܐ وتخصص ܕܝܢܐܝܬܐ ܓܘ ܚܘܦܛܐ ܡܪܕܘܬܢܝܐ ܘܣܦܪܝܐ. ܪܒܐ ܨܦܝܝ ܪܒܝ، ܝܥܢܝ ܐܢܐ ܓܘ ܕܐܝܐ ܡܢܗܪܬܐ ܕܡܝܩܪܘܬܘܟ ܐܢܐ ܕܐܝ ܒܥܝܢ ܡܫܢܢ ܠܣܪܢܐ ܕܫܪܝܬܐ، المعالجات. ܩܡ ܕܟܝܪܐ ܚܕܟܡܐ ܢܘܩܙ̈ܐ ܘܒܥܝ ܠܝ ܚܙܢ ܪܥܝܢܐ ܕܡܝܩܪܘܬܘܟ. ܚܕܟܡܐ ܡܢܗ ܩܡ ܡܕܟܪܬ ܠܗ ܓܘ ܕܐܝܐ ܡܢܗܪܬܐ ܐܚܪܝܬܐ. ܝܥܢܝ ܐܢ ܡܫܪܚ بالمعالجات، ܡܢܕܝ ܩܕܡܝܐ ܐܡܪܚ ܥܝܪܘܬܐ ܡܪܥܫܬܐ ܠتوعية ܩܐ ܐܢܫ̈ܐ من قبل ܐܡܪܚ العناوين الأدبية والثقافية، ܘܚܕ ܡܢ ܐܦ ܡܢ ܐܢܫ̈ܐ ܟܝܢܝ̈ܐ. ܐܢܐ ܠܐ ܟܡ ܕܝܬ ܚܙܢ ܓܘ Face ܚܕ ܟܬܒ ܠܗ ܬܪܝ ܬܠܬܐ ܚܒܪ̈ܢܐ ܘܐܡܪܐ ܝܠܗ ܡܫܘܚܬܐ ܝܠܗ، ܒܥܒܕܢ ܠܗ like، ܝܢ ܒܐܡܪܢ ܒܣܡܐ ܓܢܘܟ، ܝܢ ܒܚܩܪܢ ܒܝܗ. ܐܘܐ ܝܠܗ تشجيع ܥܠ ܡܒܨܪܬܐ ܡܢ ܫܘܝܐ، خفض مستوى الأدب والشعر. ܡܢܕܪܫ ܗܘܢ ܡܘܕܟܪܐ أنه ܓܪܓ ܥܒܕܚ تجديد ܩܐ تجديد الاتحاد، ܐܝܟ اتحاد الأدباء والكتاب السريان، ضوابط منح العضوية، ܩܡ ܡܕܟܪܬ ܠܗ. ܝܥܢܝ ܐܢܐ ܠܐ ܟܘܬ ܐܝܬܠܗ ܬܪܝ ܬܠܬܐ ܚܒܪ̈ܢܐ ܝܢ ܐܦܢ ܝܠܗ ܡܦܘܠܛܐ ܚܕ ܟܘܢܫ ܡܘܫܚܬܐ، ديوان ܝܢ ܚܕ ܟܬܒܐ. ܐܢܐ ܡܚܫܘܚܢ ܪܒܝ ܕܐ اقترح ܘܒܥܝܢ ܪܥܝܢܐ ܕܡܝܩܪܘܬܘܟ ܕܐܝܐ نقطة، ܡܫܬܐܣܝܬܘܢ ܚܕ ܣܝܥܬܐ ܡܕܝܠܢܬܐ، لجنة مختصة للتقييم، ܡܩܒܠܐ ܠܗ ܗܘ ܦܪܨܘܦܐ ܕܝܠܗ ܐܬܝܐ ܒܥܐ ܫܩܠ ܗܕܡܝܘܬܐ ܕܚܘܝܕܐ. ܚܙܝܐ ܦܠܛܐ ܕܝܗ، ܘܠܐ ܐܚܟܝ ܚܙܝܐ ܦܠܛܐ ܕܝܗ، ܗܪ ܓܘ ܕܗܝ ܡܨܚܨܝܬܐ، اختبار، ܝܗܒܐ ܠܗ ܚܕ ܣܪܢܐ، ܚܕ ܡܠܘܐܐ ܘܐܡܪܝ ܠܗ ܟܬܒ ܠܢ ܚܕ ܡܢܕܝ ܒܘܬ ܕܐܘܐ ܓܘ ܪܘܒܥ ܣܥܬ، اختبار لحظي ܐܢܝ. ܝܥܢܝ ܓܘܢܐܝܬ باختصار، لجنة للتقييم مع تجديد ضوابط القبول كعضو اتحاد. ܡܝ ܝܠܗ ܪܥܝܢܘܟ ܒܗܘ ܢܘܩܙܐ؟ ܐܢܐ، ܪܒܝ، ܝܥܢܝ ܐܚܢܝ ܐܟܐ ܟܚܘܝܕܐ، ܩܒܠܬܐ ܕܚܕ ܦܐܫ ܗܕܡܐ ܓܘ ܕܚܘܝܕܐ ܝܠܗ ܚܕ ܡܢܕܝ ܠܐ ܥܣܩܐ، ܒܣ ܝܠܗ ܚܕ ܡܢܕܝ ܡܛܘܟܣܐ. ܗܘ ܚܘܝܕܐ ܡܢܝܢܐ ܒܘܫ ܩܨܐ ܘܗܕܡ̈ܐ ܟܙܝܕܝ ܫܬܐܝܬ، ܝܠܗ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. ܡܢ ܥܒܕ مقارنة ܡܢ ܩܘܪܕܝܐ ܘܥܪܒܝܐ ܘܬܘܪܟܡܢ، ܐܢܝ بالجملة. ܝܥܢܝ ܐܚܢܝ بالرغم من ܟܠ ܝܥܢܝ ܐܝܟܢܘ̈ܬܐ ܕܠܐ ܒܣܝܡ ܒܪܝܫܢ، ܐܚܢܝ ܥܒܝܕܐ ܝܘܚ محاولة ܕܗܘܚ ܝܥܢܝ مهنيين ܒܘܫ ܡܢ غيرن. ܝܥܢܝ ܐܚܢܝ ܠܐ ܝܘܚ ܩܫܝܐ، ܒܣ ܟܐ ܒܘܚ، ܝܥܢܝ ܡܓܒܘܚ ܗܘ ܡܢܕܝ ܛܒܐ، ܗܘ ܡܢܕܝ ܚܫܝܚܐ. ܝܥܢܝ ܡܚܦܘܛܐ ܝܬܘܢ ܚܦܘܛܐ ܡܢܕܝ. ܐܝ، ܝܥܢܝ ܠܐ ܚܘܠ ܕܝܘܡ ܐܚܢܝ ܡܢܝܢܢ ܠܐ ܟܙܝܕ ܐܝܟ ܕܝܠܗ. ܝܥܢܝ اتحاد ܟܠ فرع ܓܘ ܕمحافظات ܫܬܐܝܬ 40، 50 ܟܙܝܕܝ. ܐܚܢܝ ܡܢܝܢܢ، ܝܥܢܝ ܫܬܐܝܬ ܒܘܫ ܡܢ، ܘܙܘܕ، ܒܘܫ ܡܢ ܬܠܬܐ ܗܕܡ̈ܐ ܠܐ ܦܝܫܝ ܩܒܝܠܐ ܓܘ ܗܡ ܡܢ ܛܒܬܐ ܝܠܗ ܪܒܝ ܡܝܩܪܐ، ܐܚܢܝ ܠܐ ܟܒܚ الكمية على حساب النوعية. ܐܝ ܬܪܝ، ܒܣ ܐܚܢܝ ܐܝܬܠܢ، ܝܥܢܝ ܟܚܘܝܕܐ، ܐܚܢܝ لازم ܗܘܐ ܠܢ تشجيع ܬܘ ܕܓܙܘ ܐܝܬܠܗ موهبة. ܐܝ ܣܥܬܐ موجود ܝܠܗ. ܐܝ ܣܥܬܐ موجود ܝܠܗ. ܒܫܩܠܐ ܕܐܝ ܡܐ ܟܬܝܒܐ ܝܠܗ، ܡܐ ܦܪܝܣܐ ܝܠܗ، ܒܩܪܬ، ܡܛܝܡܢ، ܐܝܬܢ، ܠܐ، ܠܐ، ܐܝ ܣܥܬܐ موجود ܝܠܗ. ܒܣ ܐܚܢܝ ܠܐ ܒܢ ܓܙܘ ܚܕ ܐܝܬ ܡܘܗܒܬܐ، ܒܣ ܟܐ ܒܥܐ ܠܗ، ܝܥܢܝ، ܣܢܕܬܐ، ܡܬܘܪܢܬܐ، ܠܒܘܬܐ، تشجيع. ܠܒܘܬܐ، ܐܚܢܝ ܐܝܐ ܩܒܠܘܚ ܠܗ كعضو مشارك. كعضو مشارك. ܐܝܐ ܠܐ ܓܣܩ ܠܒܝܡܐ ܘܠܐ ܓܪܒ ܡܫܘܬܦ ܓܘ ܕܥܕܥܐܕܐ ܕܫܒܥܝ ܕܐܬܪܐ. ܐܝ كعضو مشارك ܝܠܗ، ܦܐܫ، ܝܥܢܝ، تحت التدريب لفترة ܚܕ ܫܢܬܐ، ܬܪܝ ܫܢ̈ܐ، تحت الاختبار. تحت الاختبار، ܓܙܘ ܡܛܘܪ ܡܢ ܡܘܗܒܬܗ، ܡܛܘܪ ܡܢ ܠܫܢܗ، ܡܙܡܢ ܥܬܝܪܘܬܐ ܕܠܫܢܗ، ܦܐܘܐ ܕܐܟܝ ܟܐܡܪܝ ܠܗ، جدي ܓܘ ܕܫܘܠܗ، ܓܘ ܕܦܠܚܗ، ܐܝ ܓܗܐ ܟܡ ܬܚܡܠܘܚ، ܝܗܒܚ ܠܗ عضوية كامل ܓܘ ܕܚܘܝܕܐ. ܐܝ ܡܢܕܝ ܠܝܬܢ. ܪܒܐ ܨܦܝܝ. ܪܒܝ، ܐܝܬ ܚܕ ܢܘܩܙܐ ܐܚܪܢܐ ܓܘ ܫܪܝܬܐ، معالجات. ܝܥܢܝ ܐܝܟ ܛܘܦܣܐ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܐܦܢ ܐܝܬ ܠܗ ܡܨܝܬܐ ܙܘܙܝܬܐ ܐܡܪܚ، مادية. ܐܝܢܐ ܠܐ ܝܠܗ، ܝܥܢܝ، شرط أنه يدعم ܚܕ ܡܚܘܪܐ، ܐܡܪܐ ܝܠܗ ܩܐ ܓܢܗ ܡܚܘܪܐ ܝܢ ܣܦܪܐ بطباعة ܦܠܛܐ ܕܝܗ، ܐܢ ܠܐ ܗܘܐ ܡܛܝܡܢܐ ܡܢ ܕܐܝܐ ܣܝܥܬܐ ܘܝܠܗ فعلا ܚܫܝܚܐ. ܠܐ ܗܘܝܐ أنه بس مجرد الطباعة لأجل الطباعة. ܝܠܗ ܦܘ مقترح ܡܚܫܚܬܐ. ما ندعم ماديا اللي كان نتاجه غير مؤهل أن يكون ديوان شعري أو كتاب نقد أو قصة أو ܟܘܡ ܕܝܠܗ. ܠܐ، ܝܠܗ، ܝܥܢܝ، ܚܕ ܡܢ ܢܘܩܙ̈ܐ ܕنظام الداخلي، ܝܥܢܝ. ܐܢ ܡܢܕܝ ܕܐܝܬ ܗܘܬ ܟܬܝܒܐ، ܠܐ ܗܘܐ ܚܫܝܚܐ ܬܦܪܣܐ ܡܢ ܠܐ ܝܗܒܐ، ܝܥܢܝ، ܐܝ تكنيك ܘܝܥܢܝ صفات فنية وإبداعية ܘܠܫܢܐ ܚܝܠܢܐ ܘܠܫܢܐ، ܠܐ ܟܦܐܫ ܛܒܝܥܐ. ܪܒܐ ܨܦܝܝ. ܘܐܚܢܝ ܠܐ ܟܛܒܥܘܚ ܟܬܒ̈ܢܐ، ܝܥܢܝ، ܠܐ، ܝܥܢܝ، ܐܝܬܢ ܛܒܥܝ ܐܠ ܚܕܟܡܐ مؤسسات، مديرية، ܫܘܬܐܣ̈ܐ ܐܚܪ̈ܢܐ، ܐܢܐ ܒܝܕܥܝܐ ܠܝܬ ܠܗ ܚܡܨܝܬܐ، ܐܝܢܐ افتراض ܒܣ ܒعربي مثلا ܛܒܥܝ ܠܗ الاتحاد العام. ܗܘ ܐܝܬ ܚܕ لجنة ܘܣܝܥܬܐ ܪܒܐ ܚܝܠܢܬܐ ܘܡܛܝܡܢܝ ܠܗ، ܗܝ ܓܗܐ ܟܦܪܣܝ ܠܗ. ܪܒܐ ܨܦܝܝ ܪܒܝ. ܨܦܝܝ، ܚܕ ܢܘܩܙܐ ܐܚܪܢܐ ܒܪܝܢܬܐ ܝܠܗ ܬܗܘܐ ܐܚܪܝܐ، ܒܪܝܢܬܐ ܝܠܗ ܐܦ ܚܙܝܬ ܠܗ ܡܝܩܪܘܬܘܟ، ܝܥܢܝ خيالي، فانتازيا. ܗܪ ܗܝ ܣܥܬܐ ܕܡܛܝܡܢܬܐ لجنة متابعة ܥܒܕܐ ܠܗ ܚܕ ܦܬܐ ܓܘ Facebook. ܘܥܒܕܐ ܡܥܩܒܬܐ، ܡܬܒܥܬܐ، متابعة. ܟܠ ܚܕ ܕܡܘܨܠܐ ܠܗ ܚܕ نص ܘܐܡܝܪܗ ܝܠܗ ܡܚܪܐ، ܥܒܕܐ ܠܗ تقييم ܓܘ تعليق وعنوان إنه لجنة المتابعة ܡܘܕܝ ܝܠܗ اختصار ܫܡܐ ܕܚܘܝܕܐ، ܐܡܪܚ ܐܦܢ ܗܘܐ ܒEnglish ܐܪܒܥܐ ܐܬܘܬ̈ܐ، لجنة تقييم إنه اتحاد أدباء وكتاب السريان، اختصار حروف ܕܝܗ ܩܕܡܝܐ. ܟܠ ܕܡܨܠܐ ܚܕ ܡܢܕܝ ܓܘ Face ܘܒܚܙܝܐ ܠܗ ܦܠܛ ܓܒܐ، ܥܒܕܐ ܠܗ ܚܕ تقييم ܟܪܝܐ. ܝܠܗ مقترح خيالي، ܝܥܢܝ غير عملي؟ ܠܐ، ܐܚܢܝ ܒܟܠ ܣܒܒ Face ܐܕܝܘܡ ܝܘܡܐ ܝܠܗ ܪܒܐ ܫܩܝܠܐ ܫܘܦܐ. ܗܘ ܡܢܕܝ ܕܗܝ ܒܢ ܥܒܕܚ ܠܗ، ܬܐ ܡܚܝܬܐ ܕܡܚܪܐ ܣܘܪܝܝܐ، ܬܐ ܡܩܘܝܬܐ ܕܡܫܚܬܐ ܣܘܪܝܝܬܐ، ܐܚܢܝ ܥܒܕܚ ܠܗ. ܕܐ ܐܝܬ منتديات، منتديات أدباء السريان، ܐܝܬ منتديات، ܟܬܒܝ ܓܘܗ ܡܢ ܒܪܝ ܐܬܪܐ ܘܓܘ ܐܬܪܐ، ܘܓܒܪܐ ܐܠܗ ܕܘܪܫܐ، ܓܒܪܐ ܐܠܗ تقييم. ܝܥܢܝ ܪܒܐ ܟܬܒܝ ܐܝܬܢ، ܝܥܢܝ، ܒܣ ܠܐ ܫܩܠܬܐ ܐܝ صفة ܪܫܡܝܬܐ، ܝܥܢܝ منتديات ܝܠܗ، ܠܐ ܝܠܗ ܦܝܫܐ ܣܥܬܐ ܗܘܝܐ ܕܝܠܢܝܬܐ ܛܠ ܡܛܝܡܢܬܐ ܕܡܐ ܕܦܐܫ ܟܬܝܒܐ. ܘܬܚܡܠܬܐ ܝܠܗ ܘܐܚܢܝ ܚܫܒܢ، ܝܥܢܝ، ܦܐܝܐ ܒܢ ܪܒܐ ܨܦܝܝ ܪܒܝ. ܩܕܡ ܕ، ܝܥܢܝ، ܚܬܡܢ ܐܗܐ ܣܪܢܐ ܘܦܪܝܫܐܝܬ ܟܠܐ ܗܘܐ ܠܢ ܟܣ ܡܚܪܐ، ܒܥܝܢ ܐܡܪܢ ܚܕ ܡܢܕܝ ܘܡܝܩܪܘܬܘܟ ܒܬܪ ܗܕܟ ܐܝܬܠܘܟ ܦܪܣܬ ܩܕ ܡܩܪܒܬ ܡܢܕܝ ܕܒܥܝܬ ܠܗ. ܕܥܪܢ ܘܐܡܪܢ، ܝܐ ܚܙܝܢ̈ܐ ܚܒܝܒ̈ܐ، ܐܢܐ ܗܡܙܘܡܢ ܡܢ ܚܙܝܢ̈ܐ ܡܝܩܪ̈ܐ ܡܢܘܟܘܢ ܒܦܣܣܐ ܡܢ ܐܪܚܝ ܡܝܩܪܐ ܪܒܝ ܪܘܢ، ܣܒܒ ܐܚܢܢ ܝܘܚ متفقين، ܡܣܘܙܓܪܐ ܝܘܚ. ܕܥܪܢ ܐܡܪܢ ܡܚܪܐ، الشعر، ܝܠܗ ܡܘܗܒܬܐ ܘܒܪܝܘܬܐ، موهبة وإبداع، ܘܡܨܝܬܐ ܡܢ ܠܫܢܐ، تمكن من اللغة. ܡܚܪܐ ܝܠܗ ܪܢܝܐ، ܝܠܗ فكر، ܝܠܗ ܨܘܪ̈ܝܬܐ ܫܦܝܪ̈ܐ ܐܝܢܐ ܒܚܒܪ̈ܢܐ، صور جميلة بالكلمات. ܡܚܪܐ ܝܠܗ فن، ܝܠܗ ܐܡܢܐ، ܝܠܗ الرسم بالكلمات. ܠܐ ܝܠܗ ܐܢܐ ܕܟܬܒܢ ܬܪܝ ܬܠܬܐ ܚܒܪ̈ܢܐ ܗܘܝ نثر، ܗܘܝ خاطرة ܘܐܡܪܢ ܐܘܐ ܝܠܗ ܡܚܪܐ ܘܐܢܐ ܝܘܢ ܡܚܘܪܐ. ܠܐ ܗܘܝܐ. ܐܚܢܢ ܗܕܟܐ ܡܒܨܘܪܚ ܡܢ ܐܝܩܪܐ ܕܐܗܐ ܓܓܠܐ، ܓܪܓ ܡܥܬܘܪܐ ܡܥܬܪܚ ܠܗ. ܡܘܕܝ ܒܥܝܬ ܐܡܪܬ ܪܒܝ ܒܘܬ ܕܐܝܐ ملاحظة؟ ܝܢ ܓܘܢܐܝܬ ܩܕܡ ܕܡܫܢܚ ܠمحور ܕܝܘܕܥܐ. ܠܐ، ܕܐܟܝ ܕܐܡܝܪܢ ܐܚܢܝ، ܡܚܪܐ ܝܠܗ ܡܘܗܒܬܐ ܘܒܪܝܘܬܐ. ܐܝ ܐܢܝ ܝܠܗ، ܝܥܢܝ ܐܣܐ ܪܫܝܐ ܕܗܘ ܡܚܪܐ، ܝܢ ܗܘ ܫܘܥܝܬܐ، ܝܢ ܗܘ ܟܠ ܫܟܠܐ ܕܣܦܪܝܘܬܐ. ܒܣ ܐܢܐ ܚܕ ܡܢܕܝ ܟܐ ܒܥܝܢ ܕܐܡܪܢ، ܝܥܢܝ ܐܚܢܝ، ܝܥܢܝ ܚܠ ܐܕܝܘܡ ܐܢ ܐܝܬܢ ܡܚܪܐ ܣܘܪܝܝܐ، ܡܫܚܬܐ ܣܘܪܝܝܐ، ܝܠܗ ܚܕ نوع ܡܢ ܬܕܡܘܪܬܐ، ܝܥܢܝ ܡܢ ܐܠܦܝ ܫܢ̈ܐ. معجزة، ܝܥܢܝ أعجوبة. أعجوبة ܚܠ ܐܕܝܘܡ ܐܝܬܢ، ܦܝܫܐ ܝܠܗ، ܝܥܢܝ، ܘܟܬܝܒܬܐ ܝܠܗ. ܐܝܐ ܝܠܗ ܣܢܓܪܘܬܐ، ܝܠܗ دفاع ܠܐ، ܝܐ دفاع عن بعض الحالات ܠܐ، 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 الضعيفة. ܠܐ، الضعيفة، ܠܐ، ܠܐ. ܐܢܐ ܟܐ ܒܥܝܢ ܚܟܢ ܗܘ ܡܚܪܐ ܚܝܠܢܐ، ܝܥܢܝ. ܝܥܢܝ ܐܚܢܝ ܐܝܬܢ ܕܐ ܚܠ ܐܕܝܘܡ، ܐܚܢܝ ܡܢ 612 وبعدين ܦܠܛܬܐ ܕܒܒܠ، ܠܐ ܐܝܬ ܗܘܐ ܠܢ ܫܘܠܛܢܘܬܐ ܘܠܐ ܐܝܬ ܗܘܐ ܠܢ ܫܘܬܐܣ̈ܐ، ܘܐܬܐ ܠܗ ܒܪܝܫܢ ܓܕܫ̈ܐ ܡܪܝܪ̈ܐ ܘܦܪܡܐ ܘܠܫܢ̈ܐ ܐܚܪ̈ܢܐ، ܘܐܬܐ ܠܗ ܚܕ وقت ܬܘܪܟܝܐ، ܝܠܗ ܠܫܢܐ ܬܘܪܟܝ، ܘܚܕ وقت ܥܪܒܝܐ. ܚܠ ܐܕܝܘܡ ܒܣ ܐܚܢܝ ܐܝܬ ܗܘܐ ܠܢ ܐܢܫ̈ܐ ܘܐܝܬ ܗܘܐ ܠܢ ܫܘܬܐܣ̈ܐ، ܦܠܚ ܠܗܘܢ، ܘܚܠ ܐܕܝܘܡ ܐܝ ܠܫܢܐ ܟܡ ܢܛܪܝ ܠܗ. ܒܣ ܐܝܬ ܗܘܐ ܡܫܩܠܐ ܐܬܐ ܗܘܐ ܠܩܕܡܐ، ܡܫܩܠܐ ܦܐܫ ܗܘܐ ܟܠܝܐ ܘܫܠܝܐ ܘܡܘܢܫܝܐ. ܚܠ ܐܕܝܘܡ ܐܝ ܠܫܢܐ ܦܝܫ ܠܗ ܢܛܝܪܐ. ܚܠ ܐܕܝܘܡ ܐܝܬܢ ܓܘܗ ܟܠ أصناف ܕأدب ܟܬܝܒܐ ܝܠܗ ܓܘܗ. ܘܝܥܢܝ ܡܢ قصيدة، ܠܐ ܒܣ ܐܢܐ ܟܐ ܚܟܢ ܘܐܟ ܚܟ، مثلا ܒܪܘܣܝܐ، ܒܐܝܪܢ، ܒܬܘܪܟܝܐ، ܐܟܐ ܝܥܢܝ ܡܢ ܬܪܝ ܐܢܝ ܩܪܒܐ ܬܪܝ ܘܠܝܐ ܐܬܐ ܠܗܘܢ ܒܪܝܫܢ. ܦܐ ܐܝܬ ܗܘܐ ܝܥܢܝ ܐܬܐ ܠܗܘܢ مطابع ܥܒܝܪܗܘܢ، ܐܝܬ ܗܘܐ ܡܓܠܝܬ̈ܐ ܦܝܫ ܠܗܘܢ ܛܒܝܥܐ، ܣܦܪܙܒܢ̈ܐ ܦܝܫ ܠܗܘܢ ܛܒܝܥܐ ܓܘ ܕܐܝ ܠܫܢܐ، ܕܪܝܐ ܕܡܪ ܐܡܪܚ ܠܗ. ܝܥܢܝ ܐܢܝ ܡܢܕܝܢ̈ܐ ܐܢܐ ܚܙܢ ܠܗܘܢ ܝܥܢܝ، ܡܛܝܡܢܚ ܠܗܘܢ، ܠܐ ܐܢ تبرير ܥܒܕܚ إنه ܚܕ ܠܝܬ ܡܘܗܒܬܐ ܠܝܬ ܒܝܪܘܬܐ ܐܡܪܚ ܠܗ ܡܚ، ܠܐ، ܬܕ ܐܡܪܚ ܐܚܢܝ ܙܐ ܐܢܝ ܡܩܐ ܟܫܚ ܠܗܘܢ، ܡܩܐ ܦܠܚ ܠܗܘܢ ܬܕ ܢܛܪܝ ܠܗ ܠܫܢܐ ܗܘ ܚܕ ܠܫܢܐ ܙܗܝܐ ܘܡܪܛܝܡܐ ܡܢ ܐܒܗ̈ܬܢ. طبعا، ܥܘܡܪܐ دور ܐܝܬ ܗܘܐ ܠܗ ܪܒܝ دكتور ܓܝܘܢܝ ܟܡ ܛܠܒ ܗܘ ܝܘܪܬܢܐ ܕܝܕܢ. ܐܕܝܘܡ ܐܝ ܬܛܥܝܢܐ ܕܟܠܗ ܐܝ ܝܘܪܬܢܐ ܘܒܥܕ ܟܬܒܬ ܡܚܪܐ ܠܐ ܡܢܫܬ ܡܪܝ ܐܦܪܝܡ، ܠܐ ܡܢܫܬ ܒܪܕܝܣܢ، ܘܠܐ ܡܢܫܬ ܐܦܣܘܢܐ ܘܠܐ ܡܦܫܬ ܝܥܩܘܒ ܣܪܘܓܝ، ܐܝ ܓܗܐ ܟܬܒܬ ܡܚܪܐ ܕܝܕܘܟ، ܐܢ ܟܬܒ ܠܘܟ ܡܚܪܐ ܠܟܠܐ. ܒܣܡܐ ܓܢܘܟ، ܚܕ ܡܢܗܪܬܐ ܘܚܕ ܪܥܝܢܐ ܪܒܐ ܒܣܝܡܐ ܪܒܝ ܣܙܓܘܪܢ ܠܡܝܩܪܘܬܘܟ. ܐܡܐ ܒܐܡܐ ܠܐ، ܐܢܐ ܗܕܝܐ ܒܬܪ ܬܡܡܐ ܠܘܟ ܬܚܡܢܬܐ ܕܡܝܩܪܘܬܘܟ، ܒܝܕܥܝܐ ܝܘܢ ܕܠܐ ܝܠܗ ܣܢܓܪܘܬܐ، ܠܐ ܝܠܗ دفاع. ܪܒܐ ܨܦܝܝ ܪܒܝ. ܗܪ ܗܕܟ ܝܥܢܝ ܐܚܢܢ ܪܒܐ ܟܠܐ ܠܢ ܟܣ ܡܚܪܐ، ܘܐܘܐ ܝܗܘܐ ܢܝܫܝ ܒܫܪܪܐ ܓܗܐ ܕܝ، ܐܝܢܐ ܐܦ ܡܢܕܪܫ ܝܥܢܝ ܒܚܙܝܐ ܝܘܚ ܘܚܕܟܡܐ ܡܬܒܥܢ̈ܐ ܒܚܙܝܐ ܝܢܐ إنه ܚܕ ܡܝܩܪܐ ܟܬܒ ܠܗ ܬܪܝ ܬܠܬܐ ܣܪ̈ܛܐ ܒܘܬ ܚܕ ܡܫܘܚܬܐ، ܝܢ ܒܘܬ ܚܕ ܡܡܠܠܐ، مقال، ܝܢ ܒܘܬ ܚܕ ܟܬܒܐ ܕܝܠܗ ܢܦܝܩܐ ܝܢ ܦܪܝܣܐ، ܘܡܩܪܘܒܐ ܠܗ ܓܢܗ ܕܝܗ ܒܚܢܢܐ، ناقد، ܝܢ ܟܬܘܒܐ، كاتب. ܚܫܒܢ ܗܪ ܐܢ ܣܪܢܐ ܝܠܗ، ܗܪ ܐܢ أسباب ܝܠܗ ܘܐܢ معالجات ܝܠܗ ܒܘܬ ܡܚܪܐ، ܐܦ ܠܐܟܐ ܡܛܒܘܩܐ ܝܢܐ، ܡܐ ܝܠܗ ܪܥܝܢܐ ܕܡܝܩܪܘܬܘܟ؟ ܠܐ، ܕܐܟܝ ܕܟܝܪܢ ܡܘܢܗܪܢ، ܝܥܢܝ، ܠܐ ܒܪܝܬܐ، ܝܥܢܝ، ܚܕ ܩܪܐ ܓܢܗ ܡܚܘܪܐ، ܝܢ ܟܬܘܒܐ، ܝܢ دعاية، ܘܬܪܝܚܢ ܓܘ ܕفيسبوك ܕܝܕܗ ܐܡܪܝ ܠܝ ܒܣܡܐ ܓܢܘܟ، ܡܐ ܒܣܝܡܐ، ܡܐ ܛܒܬܐ، ܡܐ ܚܝܠܢܐ، ܐܝܐ ܣܓܠܬܐ ܕܓܢܗ ܝܠܗ، ܐܝ ܝܠܗ ܡܫܦܪܬܐ، مجاملة، ܝܠܗ ܚܒܪܘܬܐ ܘܚܙܡܝܘܬܐ، ܠܐ ܝܠܗ علمية. ܠܐ، ܐܢܝ ܪܒܝ ܕܟܒܪܝ ܓܘ، ܝܥܢܝ ܚܕ ܡܢܕܝ كبيرة ܝܠܗ ܦܪܨܘܦܐܝܬ، ܐܝ ܕالفيسبوك صفحة ܕܝܕܘܟ، ܠܦܬܐ ܕܝܕܘܟ ܕܟܬܒܬ. ܝܥܢܝ ܐܚܢܢ ܠܐ ܫܩܠܘܚ ܠܗ ܐܝܐ إنه ܗܘ ܐܡܝܪܗ، ܝܥܢܝ ܐܢܐ ܡܚܘܪܐ ܝܘܢ، ܦܝܫܠܗ ܡܚܘܪܐ. ܝܥܢܝ ܠܐ ܟܐ ܗܘܐ ܐܝ ܕܘܓܠܬܐ ܡܗܝܡܢ ܓܘܗ، ܝܥܢܝ. ܒܣ ܐܚܢܝ ܐܘܐ ادعاء ܚܘܫ ادعاء، ܝܥܢܝ موهبة ܠܐ ܝܠܗ ܓܗܐ ܕܟܬܒܬ، ܒܣ ܘܠܫܢܐ ܠܐ ܗܘܬ ܡܗܝܪܐ. ܘܐܝܬ ܚܕܟܡܐ ܐܝܟܢܝܘܬܐ ܪܒܝ ܡܝܩܪܐ، ܝܥܢܝ ܟܬܒܐ ܝܢܐ ܚܕܟܡܐ ܟܬܝܒܬ̈ܐ ܐܡܪܐ ܝܢܐ ܝܠܗ ܡܫܘܚܬܐ، ܝܠܗ ܡܚܪܐ، ܝܠܗ ܫܥܪ̈ܐ، ܒܣܘܪܬ ܝܢܐ ܓܪܫܘܢܝ. ܝܥܢܝ ܐܬܘܬ̈ܐ ܒܠܫܢܐ ܥܪܒܝܐ. ܐܝ ܕܐܟܝ ܗܘܝܐ، ܠܐ ܗܕܟܐ ܪܬܡܐ ܡܫܘܚܠܦ ܠܗ، ܣܘܟܠܐ معنى ܡܫܘܚܠܦ ܠܗ. ܠܐ ܗܘܝܐ ܥܙܝܙܝ ܟܬܒܬ ܫܥܪܐ ܒܣܘܪܬ ܘܐܬ ܟܬܝܒ ܠܗ ܒܚܕ ܠܫܢܐ ܐܚܪܢܐ، ܓܪܫܘܢܝ، ܝܢ ܒܥܪܒܝܐ، ܝܢ ܒܐܢܓܠܣܢܝܐ. ܠܐ ܪܬܡܐ ܡܫܚܠܦ ܠܗ. ܐܚܪܬܐ ܒܐܡܪܘܟ، ܝܥܢܝ، ܗܘ ܕܟܬܒ، ܒܩܪܬ ܒܘܩܪܐ، ܝܥܢܝ، ܐܝ ܝܥܢܝ، ܡܐ ܝܕܥܬ ܠܟܝܠܐ، البحور الشعر السرياني. ܐܦܢ ܠܐ ܗܘܐ عمودي، ܟܝܠܐ إيقاع. ܠܐ، ܡܘ ܐܚܪ ܟܝܠܐ الصور الجميلة. ܐܝ ܠܐ ܝܕܥܬ إنه، ܝܥܢܝ، ܐܝ كلاسيك ܕܝܕܢ ܝܠܗ بحور. بحور الشعرية. 18 بحور الشعر السرياني. ܝܥܢܝ ܐܚܢܝ الدعامة ܟܝܠܐ، الحركات ܟܝܠܐ، الكذا ܟܝܠܐ. ܝܥܢܝ لازم ܗܘܐ ܠܗ ܐܝ ܡܪܕܘܬܐ ܩܡ ܡܐ ܕܟܬܒܝ ܡܢܕܝ. ܝܥܢܝ، ܐܝ بعدين ܐܝ ܕܟܬܒ ܐܝ حداثة ܕܒܪܐ ܠܗ ܓܘ ܕܡܫܚܬܐ. ܗܘ ܕܟܬܒ ܠܐ ܓܕܐ، ܝܥܢܝ، ܕܟܬܒ ܐܝ ܠܐ ܓܕܐ ܐܝ ܡܠܠܘܬܐ، خطاب ܝܠܗ، ܐܝ مجرد خاطرة ܝܠܗ، ܝܥܢܝ ܕܓܪܫ ܚܕܟܡܐ ܪܚܫܘ ܕܟܬܒ ܠܗ، ܐܝ ܠܐ ܟܐ ܗܘܐ ܝܗܒܚ ܠܗ ܚܕ تصنيف أدبي ܪܒܝ. ܪܒܐ ܫܪܪܐ. ܨܦܝܝ ܪܒܝ ܡܝܩܪܐ، ܐܦ ܓܘ ܐܡܪܚ ܚܕ ܓܓܠܐ ܐܚܪܢܐ ܚܩܠܐ ܐܚܪܝܐ، ܐܦܢ ܒܣܘܪܗܒܐ ܒܓܠܕܘܬܐ ܐܬܢ ܠܗ، ܐܦ ܓܘ ܚܩܠܐ ܕܝܘܕܥܐ، إعلام، ܝܥܢܝ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܚܕܟܡܐ ܡܝܩܪ̈ܐ، ܝܥܢܝ ܐܢ ܚܫܒܐ ܝܠܗ ܐܢ ܡܘܚܟܐ ܠܗ ܚܕ ܬܪܝ ܬܠܬܐ ܡܡܠܠܐ ܓܘ مايك، ܓܘ ܚܕ ܡܫܬܘܬܐ ܡܘܩܪܒ ܠܗ ܚܕ ܙܡܪܐ، ܝܢ ܓܘ ܚܕ ܙܘܝܚܐ ܡܘܩܪܒ ܠܗ ܦܩܪ̈ܝܬܐ، فقرات تقديم، ܝܥܢܝ ܒܐܡܪܐ ܝܠܗ ܐܢܐ ܝܘܢ ܝܘܕܥܝܐ، ܝܥܢܝ ܝܘܕܥܐ ܠܐ ܝܠܗ ܐܚܟܝ ܕܘܩܬܐ ܕمايك، ܝܢ ܡܩܪܒܬܐ ܕܚܕ ܦܠܢ ܡܢܕܝ ܓܘ ܚܕ ܦܠܢ ܙܘܝܚܐ. ܐܢܐ ܒܪܥܝܢܐ ܕܓܢܝ ܪܒܝ، ܐܘ ܕܗܘܐ ܝܘܕܥܝܐ، ܝܢ ܗܘܐ ܐܡܪܚ مذيع نشرة أخبار، ܐܢ ܓܘ ܦܪܣ ܩܠܐ، ܐܢ ܓܘ ܦܪܣ ܚܙܘܐ، ܝܢ ܗܘܐ معد ومقدم برامج، ܥܒܕ إعداد ومقدم، ܝܢ ܗܘܐ ܗܘܝܐ ܪܫܐ، ܝܢ ܡܕܒܪܢܐ، رئيس أو مدير، ܚܕ ܫܘܬܐܣܐ ܓܠܝܘܢܝܐ ܐܘ ܝܘܕܥܝܐ، مدير أو رئيس مؤسسة صحفية أو إعلامية، كأن ܗܘܝܐ ܣܦܪܙܒܢܐ، جريدة، ܡܓܠܬܐ، مجلة، ܦܪܣ ܩܠܐ، إذاعة، ܦܪܣ ܚܙܘܐ، تلفزيون. ܠܐ ܝܠܗ ܒܕܒܩܬܐ ܕمايك ܝܢ ܝܗܒܠܬܐ ܕܚܕ ܡܡܠܠܐ ܓܘ ܚܕ ܦܪܣܬ ܓܘܢܝܬܐ. الإعلامي ܐܝܬ ܠܗ ܐܦ ܗܘ مقومات ܕܓܢܗ ܕܩܡ ܬܚܪܢ ܗܘܐ ܠܗܘܢ. ܝܠܗ ܠܫܢܐ، لغة، ܝܠܗ أسلوب المملة، الخطاب، ܝܠܗ ܓܪܓ ܗܘܐ ܠܗ ثقافة عامة، ܓܪܓ ܗܘܐ ܠܗ معارف ܪܒܐ، ܝܥܢܝ معارف ܠܐ ܚܙܡܢ̈ܐ، ܝܥܢܝ معلومات عامة ܪܒܐ. ܓܘ ܕܐܘܐ ܢܘܩܙܐ ܡܘܕܝ ܒܥܝܬ ܐܡܪܬ؟ ܕܐܟܝ ܕܐܡܝܪܢ، ܐܢܝ ܬܘܩܢ̈ܐ ܚܕܬ̈ܐ، social media، ܥܒܕ ܠܗܘܢ ܚܕ ܚܣܢܝܘܬܐ ܓܘ ܕܚܕ ܩܪܐ ܝܠܗ ܡܩܪܒ ܓܢܗ ܚܕ ܐܝܟ ܝܘܕܥܝܐ، ܝܥܢܝ ܐܡܪ ܐܢܐ نفس الأسباب، نفس الأسباب ܝܠܗ، ܒܣ ܚܫܒܢ ܙܝܕ ܠܗܘܢ ܡܢܝܢܐ، ܝܥܢܝ، ܡܪ ܐܡܪܚ ܠܗ ܦܪܣ ܩܠܐ، broadcasting ܝܠܗ، ܝܢ ܦܪܣܬܐ ܙܝܕ ܠܗܘܢ ܐܦ ܓܘ social media. ܘܐܢܝ ܡܨܥܬ ܐܡܝܢܘܬܐ ܟܡܐ ܫܝܢܐ. ܝܥܢܝ ܐܝ ܚܐܪܘܬܐ ܒܪܐ ܠܗ ܘܐܝ ثورة ܒܪܐ ܠܗ ܓܘ التقنيات، ܙܝܕ ܠܗܘܢ ܐܢܝ وسائل الإعلامية، ܙܝܕ ܠܗܘܢ. ܦܐܢܝ ܪܒܝ ܛܒܬܐ ܝܠܗ، ܠܐ ܝܠܗ ܚܪܒܐ، ܐܚܟܝ يحافظون على مستوى ܕܗܘ مجال. مستوى ܐܢܝ ܗܪ ܦܝܫܐ ܝܠܗܘܢ، ܐܢܝ ܐܝܬ ܫܘܝܐ، ܝܠܗ ܫܘܝܐ ܡܝܘܩܪܐ ܘܫܘܝܐ ܝܕܝܥܐ، مثلا، ܡܢ ܐܡܪܚ مثلا BBC، مثلا CNN، Fox News، ܐܢܝ ܦܝܫ ܠܗܘܢ. ܒܣ ܐܝܬܢ ܚܕ ܒܬ ܓܢܗ اليوتيوب ܥܒܝܕܐ ܝܠܗ قناة. اليوتيوب غاز قناة، ܝܥܢܝ ܥܒܝܕܐ ܝܠܗ، ܟܠܗ business ܝܠܗ ܪܒܝ. ܝܥܢܝ business ܥܒܝܪܐ ܓܘ ܡܠܘܐܐ ܗܕܟ ܝܠܗ. ܐܝܐ ܕܥܒܝܕܐ يوتيوب ܛܠܗ دائما ܡܚܐ ܗܘ ܡܢܕܝܢ̈ܐ ܕܝܠܗ إثارة ܟܘܕܝ، عواطف ܟܘܕܝ، ܒܚܟܐ ܐܠ ܬܘܕܝܬܐ، ܒܚܟܐ ܐܠ ܪܒܐ ܡܢܕܝܢ̈ܐ، ܓܪܫܝ ܐܢܫ̈ܐ، ܒܣ، ܘܠܝܬ ܚܕ ܡܢܕܝ، ܚܕ limit، ܠܝܬ ܚܕ ܬܚܘܡܐ ܕܡܣܡܚ ܠܗ. ܒܣ ܓܘ ܕܐܢܝ قنوات ܐܝܬܘܢ ܐܝܩܪܐ ܕܓܢܗ، ܐܝܬܘܢ محددات ܕܓܢܗ، ܠܐ، ܗܘ لازم ܗܘܐ ܚܕ ܝܘܕܥܝܐ ܫܪܪܐ، ܝܥܢܝ، ܡܢ ܕإلقاء، ܡܢ الكلمات، ܡܢ ܕܗܘܐ ܠܗ ܚܝܠܢܘܬܐ ܓܘ ܕܠܫܢܐ، ܓܘ ܕܝܬܘܬܐ، ܓܘ ܕنبرة ܕܩܠܐ ܡܐ ܒܥܒܕ، ܘܐܦ إنه ܗܘܐ ܠܗ ܚܕ ܝܕܥܬܐ ܪܘܚܬܐ ܓܘ ܕܡܪܕܘܬܐ ܓܘܢܝܬܐ. ܗܝ ܓܗܐ ܒܣ ܐܢܝ ܐܚܪܢܐ ܕܓܙ ܦܝܫܬ ܠܗ، ܝܥܢܝ، ܝܠܗ ܚܕ ܐܘܪܚܐ سهل ܘܐܝܒܗ ܕܐܡܪ ܡܐ ܕܐܝܒܗ، ܘܡܚܐ ܠܡܢܕܝܢ̈ܐ، ܝܠܗ، ܝܥܢܝ، ܝܠܗ ܡܢܕܝܢ̈ܐ ܓܒܐ ܕܫܡܥܐ مؤثر ومثير، ܝܥܢܝ ܗܐ ܟܠܗ ܓܓܠ. ܪܒܐ ܨܦܝܝ ܪܒܝ، ܐܝܬ ܠܝ ܣܒܪܐ ܕܒܐܗܐ ܣܘܕܐ، ܒܐܢܝ ܛܘܦܣ̈ܐ ܕܩܡ ܡܕܟܪܚ ܠܗܘܢ، ܒܐܢܝ ܡܢܗܪܝܬ̈ܐ ܕܡܝܩܪܘܬܘܟ، ܬܘܡܡ ܠܢ ܢܝܫܐ ܕܐܝܐ ܚܠܩܬܐ، إنه ܠܐ ܟܠ ܟܬܒ ܠܗ ܬܪܝ ܬܠܬܐ ܚܒܪ̈ܢܐ، ܝܢ ܡܚܟܐ ܠܗ ܬܪܝ ܬܠܬܐ ܚܒܪ̈ܢܐ، ܗܘܐ ܠܗ ܡܚܘܪܐ، ܝܢ ܗܘܐ ܠܗ ܝܘܕܥܝܐ، ܝܢ ܗܘܐ ܠܗ ܟܬܘܒܐ، ܝܢ ܣܦܪܐ. ܐܢܝ ܓܓܠ̈ܐ، ܐܢܝ مجالات ܕܡܚܪܐ، ܫܥܪ̈ܐ، ܝܘܕܥܐ، ܣܦܪܘܬܐ، ܝܠܗܝ ܡܘܗܒܬܐ، موهبة، ܝܠܗܝ ܒܪܘܝܘܬܐ، إبداع، ܣܢܝܩܐ ܝܢܐ ܚܕܟܡܐ ܡܨܝܬ̈ܐ ܐܚܪ̈ܢܐ، ܐܝܬܠܗܘܢ ܬܢܘܐ، ܐܝܬܠܗܘܢ ܫܪܛܐ، ܠܐ ܝܠܗ ܗܕܟܐ ܦܬܝܚܬܐ، ܣܒܒ ܐܝܬܢ ܦܫܝܛܘܬܐ ܘتسهيل. ܐܝܬ ܠܝ ܣܒܪܐ ܕܡܡܛܐ ܠܢ ܐܘܐ ܪܥܝܢܐ ܪܒܝ ܡܝܩܪܐ. ܩܕܡ ܕܚܬܡܚ، ܐܢܐ ܒܫܘܪܝܐ ܡܘܕܟܪ ܗܘܐ ܠܝ ܒܬ ܗܘܐ ܠܝ ܚܕ ܟܠܝܬܐ ܐܦܢ ܒܣܘܪܗܒܐ، ܟܣ ܐܗܐ ܕܟܪܐ ܒܪܝܟܐ ܕܝܘܡܐ ܕܣܗܕܐ، ܕܝܠܗ ܕܥܡܢ ܗܠܒܬ، ܕܝܠܗ ܐܣܝܪܐ ܒܦܝܪܡܐ ܕܣܡܝܠܐ 1933، ܩܡ ܟܡܐ ܝܘܡܢ̈ܐ ܝܗܘܐ ܕܟܪܐ ܕ91، ܐܝܬ ܗܘܐ ܚܕܟܡܐ ܟܠܝܬ̈ܐ، ܚܕܟܡܐ ܣܘܝܚ̈ܐ، ܡܘ ܝܠܗ ܣܘܟܠܐ، ܡܘ ܝܢܐ دلالات، معاني ܕܡܙܝܚܬܐ ܕܝܘܡܐ ܕܣܗܕ̈ܐ ܓܘ ܥܡܢ ܘܓܘ ܐܘܡܬܢ؟ ܝܠܗ ܪܒܐ ܣܘܟܠܐ، ܝܥܢܝ، ܐܢ ܕܡܐ ܕܣܗܕ̈ܐ ܠܐ ܗܘܐ ܠܗ ܣܘܟܠܐ، ܐܚܢܝ، ܝܥܢܝ، ܦܘܠܚܢܢ ܟܠܗ ܒܛܝܠܐ ܝܠܗ، ܝܥܢܝ. ܗܕܟ ܝܠܗ. ܡܐ ܝܠܗܘܢ ܐܢ ܣܘܟܠ̈ܐ؟ ܣܘܟܠܐ ܩܕܡܝܬܐ إنه ܐܚܢܝ ܝܘܚ ܚܕ ܥܡܐ ܚܝܐ، ܚܕ ܥܡܐ ܐܝܬ ܐܝܬܘܬܐ ܓܘ ܕܐܝ ܐܬܪܐ، ܚܕ ܥܡܐ ܐܝܬ ܕܒܚܬܐ ܒܐܝ ܐܬܪܐ، ܘܐܚܢܝ ܦܝܫܐ ܝܘܚ دائما ܝܘܚ ܕܘܚܐ ܕܐܚܪܢܐ. ܐܚܢܝ ܒܥܐ ܠܢ ܡܥܡܪ ܘܫܝܢܐ ܘܫܠܡܐ، ܘܐܚܪܢܐ ܟܡ ܡܚܝ ܠܢ ܘܟܡ ܢܟܪܝ ܠܢ، ܘܐܚܢܝ ܠܐ ܓܢܗܐ. ܦܐ ܘܠܝܬܐ ܝܠܗ ܐܠܢ، ܐܢܝ ܣܗܕ̈ܐ ܕܡܗ ܕܟܪܘܢܗ ܠܐ ܫܬܐܝܬ، ܝܘܡܐܝܬ ܦܐܫ ܕܟܝܪܐ. ܗܕܟ ܝܠܗ. ܦܐܫ ܕܟܝܪܐ ܠܐ ܓܘ ܒܣ ܚܘܦܛܐ ܘܨܠܘܬܐ ܘܡܥܠܘܩܐ ܕܦܘܢܕܐ، ܠܐ. ܡܪܡܘܚ ܩܠܗ، ܟܡܠܘܚ ܡܙܠܬܗ، ܐܠ ܙܕܩܢ، ܙܕܩܢ ܓܘ ܕܐܬܪܢ، ܙܕܩܢ ܓܘ ܕܥܦܪܢ، ܙܕܩܢ ܓܘ ܕܡܪܕܘܬܐ، ܙܕܩܢ ܓܘ ܕܝܘܠܦܢܐ، ܙܕܩܢ ܓܘ ܕܫܘܠܛܢܐ. ܘܠܐ ܗܡ ܛܠܒܘܚ ܙܕܩܐ ܕܐܢܝ ܕܦܝܫ ܠܗܘܢ ܕܒܚܐ، ܝܥܢܝ ܐܢܝ ܐܝܬܠܗܘܢ ܙܕܩܐ، مادي ومعنوي، ܛܠܒܘܚ ܠܗܘܢ ܛܠܗ ܪܒܝ. ܘܗܘܐ ܠܢ دائما ܡܕܟܪܚ ܠܗܘܢ ܓܘ ܕܩܪܝܬܢ، ܡܕܟܪܚ ܠܗܘܢ ܓܘ ܕܬܫܥܝܬܢ، ܝܥܢܝ ܓܘ ܕدستور، ܓܘ ܕقانون، ܕܫܩܠܝ ܙܕܩܗ. ܒܘܫ ܡܢܕܝ ܙܘܕܐ إنه ܐܚܢܝ ܗܘܚ ܡܚܝܕܐ ܬܕ ܗܘܐ ܒܢ ܢܛܪܚ ܠܗ ܐܝ ܡܙܠܬܐ. ܗܘܐ ܠܢ ܢܝܫܢ ܕܦܠܚܘܢ ܡܟܡܠܬܐ ܐܝ ܡܙܠܬܐ، ܝܠܗ ܡܙܠܬܐ ܐܘܡܬܢܝܬܐ، ܐܢܫܝܬܐ، ܐܬܪܝܬܐ. ܪܒܐ ܫܪܪܐ ܝܠܗ. ܐܢ ܗܘܝ ܫܘܬܐܣ̈ܐ، ܐܢ ܗܘܝ ܥܘܡܪ̈ܢܐ، ܐܢ ܗܘܝ ܡܪ̈ܕܢܐ، ܐܝܡܢ ܕܐܬܐ ܠܗܘܢ ضروري ܝܠܗ ܗܘܐ ܠܢ ܫܩܠܬܐ ܘܝܗܒܠܬܐ ܡܢ ܟܠܗ ܐܢ ܕܚܕ ܗܝܡܢܢ إنه ܐܝ ܐܚܢܝ ܝܘܚ ܫܪܫܝܐ ܒܐܝ ܐܬܪܐ ܘܐܝܬܢ ܙܕܩܐ، ܘܠܝܬܐ ܝܠܗ ܐܠܢ ܐܚܬܘܟܘܢ ܡܝܩܪܝܬܘܢ ܐܝ ܘܠܝܬܐ، ܘܠܝܬܐ ܝܠܗ ܐܚܢܝ ܐܡܝܢܐܝܬ ܗܘܐ ܠܢ ܩܪܝܬܐ ܘܡܛܠܒܬܐ ܘܒܥܘܬܐ ܐܠ ܙܕܩܐ ܕܒܢܝ̈ ܥܡܢ ܕܝܠܢܐܝܬ، ܙܕܩܐ ܕܐܢܝ ܣܗܕ̈ܐ. ܘܐܢ ܝܗܒܬ ܠܝ ܦܣܣܐ ܪܒܝ ܡܝܩܪܐ، ܒܫܡܐ ܕܡܝܩܪܘܬܘܟ ܘܒܫܡܐ ܕܓܢܝ ܒܐܡܪܢ ܫܘܒܚܐ ܘܪܘܡܪܡܐ ܘܐܡܬܘܡܝܘܬܐ ܠܪܘܚܬܐ ܕܟܠܝܗܝ ܣܗܕ̈ܐ. ܣܗܕ̈ܐ ܕܐܬܪܢ ܒܪܝܟܐ ܕܒܝܬ ܢܗܪܝܢ ܕܥܝܪܩ، ܣܗܕ̈ܐ ܕܐܘܡܬܢ، ܣܗܕ̈ܐ ܕܚܐܪܘܬܐ ܘܣܗܕ̈ܐ ܕܫܪܪܐ ܒܟܠ ܕܘܟܐ. ܩܕܡ ܕܚܬܡܚ ܪܒܝ ܡܝܩܪܐ، ܐܢ ܐܝܬܠܘܟ ܚܕ ܡܡܠܠܐ ܐܚܪܝܐ ܒܘܬ ܣܪܢܐ ܕܐܗܐ ܣܘܕܐ. ܬܢܝܬܐ ܐܚܪܝܬܐ ܠܡܚܪܐ ܘܡܚܘܪܐ، ܐܘ ܕܒܥܐ ܦܐܫ ܡܚܘܪܐ ܝܢ ܟܬܘܒܐ ܝܢ ܣܝܘܡܐ، ܫܪܐ ܡܢ ܓܢܗ ܗܘ ܩܫܝܐ ܠܓܢܗ ܘܡܣܙܓܪܐ ܓܢܗ ܘܡܚܕܪܐ، ܗܘܐ ܠܗ ܝܘܠܦܢܐ ܛܒܐ ܓܘ ܕܐܝ ܓܓܠܐ، ܝܠܦ ܠܫܢܐ، ܩܪܐ، ܪܒܐ ܩܪܐ، ܢܣܝܘܢܐ ܕܐܚܪܢܐ، ܝܥܢܝ. ܐܕܝܘܡ ܝܘܡܐ ܠܐ ܝܐ ܕܐܡܪܚ إنه ܐܚܢܝ ܠܝܬܢ ܡܫܘܚܬܐ ܣܘܪܝܝܬܐ ܚܕܝܬܐ ܘܚܕܬܐ، ܠܐ، ܐܝܬܢ ܡܚܘܪ̈ܐ ܟܬܒܝ قصيدة ܡܐ ܟܐܡܪܚ ܠܗ نثر، وومضة، هايكو ܕܟܬܒܝ، ܝܥܢܝ ܐܝܬܢ ܕܟܬܒܝ. ܐܢܝ ܕܐ ܟܐ ܒܥܝ ܝܠܦܝ، ܡܪܫܩܠܝ ܛܘܦܣܐ ܡܢ ܐܢܝ ܘܩܪܝ ܬܐ ܐܢܝ، ܘܗܝ ܓܗܐ ܫܘܒܚܢ ܐܡܪܝ ܠܗ ܐܝ ܕܡܚܘܪܐ ܝܘܬ، ܐܝ ܕܟܬܘܒܐ ܒܪܘܝܐ ܝܘܬ، ܠܐ ܐܡܪܝ ܬܐ ܡܢ ܡܝܪܘ ܐܢܘ ܫܡܐ ܗܘܠܬܐ ܓܢ، ܐܢܝ ܐܘܪܚܐ ܠܐ ܩܡ ܟܡܠܝ ܠܗ ܘܠܐ ܩܡ ܡܛܝ ܚܕ ܕܘܟܬܐ ܘܦܝܫܝ ܝܥܢܝ ܡܘܢܫܝ. ܪܒܐ ܫܪܪܐ ܝܠܗ، ܗܘܝܬ ܒܣܝܡܐ ܪܒܐ ܪܒܝ، ܐܝܩܪܐ ܝܗܘܐ ܛܠܢ ܕܗܘܐ ܠܘܟ ܐܪܚܐ ܕܐܗܐ ܚܠܩܬܐ. ܣܒܪܢ ܕܡܘܣܘܐ ܠܢ ܚܝܠܐ ܘܪܥܝܢܐ ܕܚܙܝܢ̈ܐ ܒܕܐܢܝ ܣܪܢܐ ܟܠܗ ܕܦܝܫ ܠܗܘܢ ܕܟܝܪ̈ܐ ܓܘ ܕܝܗ، ܘܗܠ ܐܟܐ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ. ܩܘܒܠ ܛܝܒܘܬܐ ܪܒܬܐ ܪܒܝ ܥܙܝܙܐ. ܚܙܝܢ̈ܐ ܡܝܩܪ̈ܐ، ܡܛܝܐ ܝܘܚ ܠܚܬܡܬܐ ܕܐܗܐ ܚܠܩܬܐ، ܗܠ ܚܠܩܝ̈ܬܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.